Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Samantā ဤစကြဝဠာခွင် ပတ်ဝန်းကျင်မှာ cakkavāḷesu စကြဝဠာပေါင်း တိုက်တစ်သောင်းတို့၌ devatā နတ်ဗြဟ္မာအပေါင်းတို့သည် atra ဤပရိတ်တရားဟောကြားရာဌာနသို့ āgacchantu လာရောက်ကြကုန်လော။ Munirājassa မုနိတို့ဘုရင်ရှင်တော်မြတ်ဘုရား၏ saggamokkhadā နတ်ပြည်နိဗ္ဗာန်ကျိုးကိုပေးတတ်သော saddhammaṃ ပရိတ်တရားတော်ကို suṇantu နားလည်ကြကုန်လော။ Dhammassavanakālo ayaṃ bhadantā. Bhadantā အိုနတ်များတို့ ayaṃ ဤချိန်ခါသည်ကား dhammassavanakālo တရားနာဖို့အချိန်ခါပါပေတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Arahato 1500 ကိလေသာညစ်ကြေးတို့မှလည်း ကင်းဝေးသန့်ရှင်းတော်မူတတ်ပါပေတတ်သော arahato 1500 ကိလေသာတည်းဟူသော အတွင်းရန်အပြင်ရန်တွေကို အကြွင်းအကျန်မထား ဘယ်သူကိုမှအကူအညီမခေါ်ဘဲ ပါရမီဘုန်းဟုန်းတန်ခိုးဂုဏ်တို့ဖြင့် ကောင်းစွာအောင်တော်မူနိုင်တော်မူသတ်တော်မူတတ်ပါပေတတ်သော arahato ပဋိစ္စသမုပ္ပါဒ်သံသရာစက်ရာကံအကုသိုလ်ကိုလည်း ချိုးဖျက်ခုတ်တင်သုတ်သင်ရှင်းလင်းတော်မူတတ်ပါပေတတ်သော arahato ဆိတ်ကွယ်ရာအရပ်၌ ကိုယ်အမူအရာ နှုတ်အမူအရာ စိတ်အမူအရာတို့ဖြင့် မကောင်းမှုမှန်သမျှတို့ကို ပြုကျင့်တော်မမူ ပြောဆိုတော်မမူ ကြံစည်တော်မမူတတ်ပါပေတတ်သော arahato ဗြဟ္မာနတ်လူခပ်သိမ်းသူတို့၏ ပူဇော်ဖွယ်လှူဒါန်းဖွယ်မှန်သမျှတို့ကိုလည်း ခံယူခြင်းကထိုက်တော်မူပါပေတတ်သော sammāsambuddhassa သင်္ခါရဝိကာရလက္ခဏာနိဗ္ဗာန်ပညာဟုဆိုသော နိယငါးတန်တရားမှန်ကို ဆရာမဆို မိမိအလိုလို ကိုယ်တော်တိုင်သာလျှင် သင်အမူဉာဏ်ဖြင့် မဖောက်မပြန်မှန်ကန်စွာ ထိုးထွင်း၍ သိမြင်တော်မူတတ်ပါပေတတ်သော sammāsambuddhassa ဒုက္ခသမုဒယနိရောဓနှင့် မဂ္ဂမည်သာလေးသစ္စာကို ဦးစွာအပိုင်းပိုင်းသိမြင်နိုင်၍ သုံးဆိုင်ဘို့ခြင်းမျှဝေနေကို မသွေကိုယ်တူသိစေတော်မူတတ်ပါပေတတ်သော sammāsambuddhassa သိစရာရှိသမျှတရားအောက်သုံးလုံးစုံကို အကုန်စင်ဆရာမဆို မိမိအလိုလို ကိုယ်တော်တိုင် သင်အမူဉာဏ်ဖြင့် မဖောက်မပြန်မှန်ကန်စွာ ထိုးထွင်း၍ သိမြင်တော်မူတတ်ပါပေတတ်သော bhagavato ကာမရူပအရူပဟု ဘဝသုံးပါးဝေါရထား၌ ပြေးသွားစေတတ်ခြင်းဤစေတနှင့် ကာမတဏှာ ဘဝတဏှာ ဝိဘဝတဏှာတည်းဟူသော တဏှာသုံးတန်းကိုလည်း ထွေးအောင်စွန့်ပယ်တော်မူတတ်ပါပေတတ်သော bhagavato ခန္ဓာမံ မစ္ဆုမံ ကိလေသာမံ ဘိသင်္ခါရမံ ဒေဝဗုဒ္ဓမံတည်းဟူသော မံငါးပါးတို့ကိုလည်း ချိုးဖျက်ခုတ်ထွင်သုတ်သင်ရှင်းလင်းတော်မူတတ်ပါပေတတ်သော bhagavato indriya dhammā yattha tīṇi kāmaṃ payattha မည် ဘုန်းတော်ခြောက်လေးနှင့်ပြည့်စုံတော်မူတတ်ပါပေတတ်သော tassa tāti tassa lābha alābha စသည့် ရှစ်တန်လောကဓံတို့ကြောင့် ဖောက်ပြန်တုန်လှုပ်ခြင်းမရှိ ပကတိတည်ရှိသော တာတိဂုဏ်နှင့်ပြည့်စုံတော်မူတတ်ပါပေတတ်သော tassa tāti tassa လောကဓံဓလေ့မုန်တိုင်း ဝှေ့လည်းမရွေ့မယိုင် ကျောက်စာတိုင်းသို့ ခိုင်ခိုင်ခံ့ခံ့တည်တံ့သော တာတိဂုဏ်နှင့်ပြည့်စုံတော်မူသော ထိုဘုန်းတော်ခြောက်ပါးသခင် သဗ္ဗညုရှင်တော်မြတ်ဘုရားအား မေ ဘုရားတပည့်တော်၏ နမော ကာယဝစီ မနောခြေလျက် အန္တလေးညွတ်လျောလက်အုပ်မိုး၍ ရှိခိုးရခြင်းသည် နမော ကိုယ်နှုတ်နှလုံးသုံးပါး ပြောင်းပြောမန်ကိုလျော့၍ ကထွတ်မြတ်နိုးလက်အုပ်မိုး၍ ရှိခိုးရခြင်းသည် အတ္တု ဘဝတု ကောင်းစွာမသွေ ဖြစ်ပါစေတည်း။ Ye santā santacittā tisaraṇa saraṇā ettha lokantare vā, bhummā bhummā ca devā guṇagaṇā gaṇābyāvaṭā sabbakālaṃ, ete āyantu devā varakanakamaye merurāje vasanto, santo santosahetuṃ munivaravacanaṃ sotumaggaṃ samaggaṃ. Ettha ဤစကြဝဠာ၌၎င်း၊ lokantare vā စကြဝဠာတစ်ပါး၌၎င်း၊ santā သူတော်ကောင်းဖြစ်ကုန်သော၊ santacittā ငြိမ်သက်သောစိတ်နှလုံးရှိကြကုန်သော၊ တိသရဏ သရဏ ရတနာသုံးပါးကိုသာ ကိုးကွယ်ရာရှိကြကုန်သော သဗ္ဗကာလံ ခါခပ်သိမ်း ဂုဏဂဏဂဏဗျာဝတ ဂုဏ်အပေါင်းကိုရယူ၍နှင့် အားစိုက်ကြိုးပမ်းကြကုန်သော ဘုံမာမြေ၌ ဖြစ်ကုန်သော ယိဒေဝါသ အကြင်နတ်တို့သည်၎င်း၊ အဘုံမာမြေမှတပါး ကောင်းကင်တလွှား၌ ဖြစ်ကုန်သော ယိဒေဝါသ အကြင်နတ်ဗြဟ္မာတို့သည်၎င်း၊ ဝရကန္တကမယိ မြတ်သောရွှေစင်ဖြင့် ပြည့်သော မေရုရာဇေ တောင်မင်းထွတ်ခေါင်မြင့်မိုရ်တောင်၌ ဝဿန္တော နေသော သံတော်သူတော်ကောင်းဖြစ်ကုန်သော ယောဒေဝသ အကြင် သိကြားနတ်မင်းသည်၎င်း အတ္တိ ရှိကုန်၏။ ဧတေဒေဝါ ထိုနတ်ဗြဟ္မာတို့သည် သန္တောသဟေတုံ နှစ်သက်ဝမ်းမြောက်ခြင်းအကြောင်းဖြစ်သော ဧကံ ကောင်းမြတ်သော မုနိဝရဝစနံ ဘုရားမြတ်၏စကားတရားတော်ကို သောတုံ နာယူခြင်းငှာ သမဂ္ဂံ အညီညွတ် အာယန္တု လာကြစေကုန်သတည်း။ Sabbesu cakkavāḷesu ye ca devā saha brahmaṇo, yaṃ amhehi kataṃ puññaṃ sabbasampattisiddhikaṃ, sabbe tānumoditvā samaggā sāsane ratā, pamādarahitā hontu rakkhantu visesato. Sabbesu အလုံးစုံကုန်သော cakkavāḷesu စကြဝဠာပေါင်း တိုက်တစ်သောင်းတို့၌ sabbe ခပ်သိမ်းကုန်သော yakkhā ဇာဘီလူးတို့သည်၎င်း၊ devā ဇာနတ်တို့သည်၎င်း၊ brahmaṇo ca ဗြဟ္မာတို့သည်၎င်း၊ amhehi ငါတို့သည် sabbasampattisiddhikaṃ အလုံးစုံသော စည်းစိမ်ချမ်းသာကို ပြည့်မြောက်စေတတ်သော ယံပုညံ အကြင်မကောင်းမှုကို၊ ယံပုညံ အကြင်ကောင်းမှုကို kataṃ ပြုအပ်ပြီ။ တံပုညံ ထိုကောင်းမှုကို anumoditvā ဝမ်းမြောက်ကြကုန်၍ samaggā ညီညွတ်ကြကုန်လျက် sāsane ဘုရားအဆုံးအမ သာသနာတော်မြတ်၌ ratā မွေးလျော်ပျော်ပါ နှစ်ခြိုက်ကြကုန်သည် hontu ဖြစ်ကြပါစေကုန်သတည်း။ Visesato အထူးအားဖြင့် rakkhantu လူသားတို့ကို ကွယ်ကာစောင့်ရှောက်မှု၌ pamādarahitā မေ့လျောခြင်းမှ ကင်းကြကုန်သည် hontu ဖြစ်ကြပါစေကုန်သတည်း။ Sāsanassa ca lokassa vuḍḍhī bhavatu sabbadā. Sāsanampi ca lokañca devā rakkhantu sabbadā. Sāsanassa ca မြတ်စွာဘုရား သာသနာတော်၏၎င်း၊ lokassa ca သတ္တဝါပေါင်း၏၎င်း၊ sabbadā ခါခပ်သိမ်း vuḍḍhī တိုးတက်ကြီးပွားခြင်းသည် bhavatu ဖြစ်ပါစေသတည်း။ Sāsanampi ca သာသနာတော်ကို၎င်း၊ lokañca သတ္တဝါပေါင်းကို၎င်း၊ devā နတ်အများတို့သည် sabbadā ခါခပ်သိမ်း rakkhantu စောင့်ရှောက်ကြပါစေကုန်သတည်း။ Satte hontu sukhī sabbe parivārehi attano, anīghā sumanā hontu saha sabbehi ñātibhi. Sabbe သတ္တဝါအလုံးစုံတို့သည် attano မိမိ၏ parivārehi ခြွေရန်သင်းမင်းတို့နှင့် satte အတူတကွ sukhī ချမ်းသာခြင်းရှိကြကုန်သည် hontu ဖြစ်ကြပါစေကုန်သတည်း။ Sabbehi အလုံးစုံကုန်သော ñātibhi အဆွေမျိုးတို့နှင့် saha အတူတကွ anīghā ဆင်းရဲမရှိကြကုန်သည် sumanā နှစ်သက်ရွှင်လန်းစိတ်ချမ်းသာကြကုန်သည် hontu ဖြစ်ကြပါစေကုန်သတည်း။ Rājato vā corato vā manussato vā, amanussato vā aggito vā udakato vā, pisācato vā khāṇukato vā kaṇṭakato vā nakkhattato vā, janapadarogato vā asaddhammato vā asandiṭṭhito vā asappurisato vā, caṇḍahatthi-assa-miga-goṇa-kukkura-ahi-vicchika-maṇi-sabba-dīpi-iccha-tiricha-sūkara-mahiṃsa-yakkha-rakkhasādīhi, nānābhayato vā nānārogato vā nānāupaddavato vā rakkhaṃ gaṇhantu. Rājato vā မင်းဆိုးတို့မှ၎င်း၊ corato vā ခိုးသူတို့မှ၎င်း၊ manussato vā လူဆိုးတို့မှ၎င်း၊ amanussato vā ဘီလူးနတ်ဆိုးတို့မှ၎င်း၊ aggito vā အဖျက်မီးတို့မှ၎င်း၊ udakato vā အဖျက်ရေတို့မှ၎င်း၊ pisācato vā မြေပုပ်ဘီလူးတို့မှ၎င်း၊ khāṇukato vā သင်္ကုတ်ခလုတ်တို့မှ၎င်း၊ kaṇṭakato vā ဆူးညှောင့်တို့မှ၎င်း၊ nakkhattato vā မကောင်းသောနက္ခတ်တို့မှ၎င်း၊ janapadarogato vā ဇနပုဒ်၌ ဖြစ်သောရောဂါဆိုးတို့မှ၎င်း၊ asaddhammato vā မသူတော်တို့၏အကျင့်တရားတို့မှ၎င်း၊ asandiṭṭhito vā မှားသောအယူတို့မှ၎င်း၊ asappurisato vā သူယုတ်မာတို့မှ၎င်း၊ caṇḍahatthi-assa-miga-goṇa-kukkura-ahi-vicchika-maṇi-sabba-dīpi-iccha-tiricha-sūkara-mahiṃsa-yakkha-rakkhasādīhi ကြမ်းတမ်းသော ဆင်၊ မြင်း၊ သမင်၊ နွား၊ ခွေး၊ မြွေ၊ ကင်းမြီးကောက်၊ မြွေဆိပ်၊ သစ်၊ ဝံ၊ အောင်း၊ ဝက်၊ ကြွက်၊ ဘီလူး၊ ယက္ခအစရှိသည်တို့မှ၎င်း၊ nānābhayato vā ဘေးအမျိုးမျိုးတို့မှ၎င်း၊ nānārogato vā ရောဂါအမျိုးမျိုးတို့မှ၎င်း၊ nānūpaddavato vā အန္တရာယ်အမျိုးမျိုးတို့မှလည်းကောင်း ārakkhaṃ ကာကွယ်စောင့်ရှောက်မှုကို gaṇhantu ယူကြစေကုန်သတည်း။ Yaṃ maṅgalaṃ dvādasāhi cintayittu sadevakā suttānaṃ nādhigacchanti ṭhātitissa maṅgalaṃ. Desitaṃ devadevena sabbapāpavināsanaṃ sabbalokahitatthāya maṅgalaṃ taṃ bhaṇāma he. ဟေ အိသူတော်ကောင်းတို့ sadevakā နတ်နှင့်တကွသောလူတို့သည် yaṃ maṅgalaṃ ယင်းမင်္ဂလာတရားတော်ကို dvādasāhi 12 နှစ်တို့တိုင်တိုင် cintayittu ကြံစည်တွေးတောကြလေကုန်မည်။ Suttānaṃ ချမ်းသာခြင်းအကြောင်းကောင်းမြတ်ပေသော taṃ maṅgalaṃ ထိုမင်္ဂလာတရားတော်ကို nādhigacchanti မသိရှိနိုင်ကြလေကုန်။ Devadevena နတ်တို့ထက်နတ် အမြတ်ဆုံးဘုရားရှင်သည် sabbapāpavināsanaṃ အလုံးစုံသောမကောင်းမှုတို့ကိုပယ်ဖျောက်တတ်သော aṭṭhatissa 38 ပါးလီဖြစ်သော yaṃ maṅgalaṃ ယင်းမင်္ဂလာတရားတော်ကို sabbalokahitatthāya အလုံးစုံသောသတ္တဝါပေါင်းများအကျိုးစီးပွားအလို့ငှာ desitaṃ ဟောတော်မူအပ်ပြီ။ Taṃ maṅgalaṃ ထို 38 ဖြာမင်္ဂလာတရားတော်ကို mayaṃ ငါတို့သည် bhaṇāma ရွတ်ကြကုန်စို့။ Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Atha kho aññatarā devatā bhikkhantāya rattiyā bhikkhantaṃ kevalakappaṃ jetavanaṃ obhāsetvā yena bhagavā tenupasaṅkami, upasaṅkamitvā bhagavantamabhivādetvā ekamantaṃ aṭṭhāsi. Ekamantaṃ ṭhitā kho sā devatā bhagavantaṃ gāthāya addhāpasi. Bahū devā manussā ca maṅgalāni acintayuṃ, ākaṅkhamānā suttānaṃ brūhi maṅgalamuttamaṃ. Asevanā ca bālānaṃ paṇḍitānañca sevanā, pūjā ca pūjanīyānaṃ etaṃ maṅgalamuttamaṃ. Paṭirūpadesavāso ca pubbe ca katapuññatā, attasammāpaṇidhi ca etaṃ maṅgalamuttamaṃ. Bāhusaccañca sippañca vinayo ca susikkhito, subhāsitā ca yā vācā etaṃ maṅgalamuttamaṃ. Mātāpituupaṭṭhānaṃ puttadārassa saṅgaho, anākulā ca kammantā etaṃ maṅgalamuttamaṃ. Dānañca dhammacariyā ca ñātakānañca saṅgaho, anavajjāni kammāni etaṃ maṅgalamuttamaṃ. Āratī viratī pāpā majjapānā ca saṃyamo, appamādo ca dhammesu etaṃ maṅgalamuttamaṃ. Gāravo ca nivāto ca santuṭṭhī ca kataññutā, kālena dhammassavanaṃ etaṃ maṅgalamuttamaṃ. Khantī ca sovacassatā samaṇānañca dassanaṃ, kālena dhammasākacchā etaṃ maṅgalamuttamaṃ. Tapo ca brahmacariyañca ariyasaccāna dassanaṃ, nibbānasacchikiriyā ca etaṃ maṅgalamuttamaṃ. Phuṭṭhassa lokadhammehi cittaṃ yassa na kampati, asokaṃ virajaṃ khemaṃ etaṃ maṅgalamuttamaṃ. Etādisāni katvāna sabbatthamaparājitā, sabbattha sotthiṃ gacchanti taṃ tesaṃ maṅgalamuttamaṃ. Devaputtānaṃ etādisāni ဤဆိုခဲ့ပြီးသော 38 ပါးမင်္ဂလာတရားတို့ကို katvāna ပြုကျင့်ကုန်၍ sabbattha ခပ်သိမ်းသောရန်သူတို့နှင့် aparājitā အရှုံးမခံရအောင်နိုင်ကြကုန်၍ sabbattha နေရာခပ်သိမ်းတို့နှင့် သုတိ ချမ်းသာခြင်းသို့ gacchanti ရောက်ကြရကုန်၏။ Tesaṃ ထိုမင်္ဂလာမှုပြုကြသူတို့၏ taṃ ထို 38 ဖြာမင်္ဂလာသည် uttamaṃ ကောင်းမြတ်ပြီးသော maṅgalaṃ မင်္ဂလာတရားစင်စစ်ဖြစ်ပါပေသတည်း။ Paṇidhānato paṭṭhāya tathāgatassa dasa pāramiyo, dasa upapāramiyo, dasa paramatthapāramiyoti, samatiṃsa pāramiyo, pañca mahāpariccāge, lokatthacariyaṃ, ñātatthacariyaṃ, buddhatthacariyanti, tisso cariyāyo, pacchimabhave gabbhāvakkantiṃ jātiṃ abhinikkhamanaṃ, padhānacariyaṃ, bodhipallaṅke māravijayaṃ, sabbaññutañāṇappaṭivedhaṃ, dhammacakkappavattanaṃ, nava lokuttaradhammeti. Sabbepime buddhaguṇe āvajjetvā vesāliyā tīsu pākārantaresu tiyāmarattiṃ parittaṃ karonto āyasmā ānandatthero viya kāruññacittaṃ upaṭṭhapetvā. ဟေ အိသူတော်ကောင်းတို့၊ paṇidhānato ဒီပင်ကရာဘုရားမြတ်တံ ဘုရားစုပန်သည်အခါမှ paṭṭhāya စပြီး၍ Tathāgatassa မြတ်စွာဘုရား၏ dasa pāramiyo ca 10 ပါးသောပါရမီတို့၎င်း၊ dasa upapāramiyo ca 10 ပါးသောဥပပါရမီတို့၎င်း၊ dasa paramatthapāramiyo ca 10 ပါးသောပရမတ္ထပါရမီတို့၎င်း၊ iti ဤသို့ samatiṃsa pāramiyo အမျှ 30 သောပါရမီတို့ကို၎င်း၊ pañca mahāpariccāge ငါးပါးသောစွန့်ခြင်းကြီးတို့ကို၎င်း၊ lokatthacariyaṃ သတ္တဝါများအကျိုးငှာကျင့်တော်မူခြင်း၎င်း၊ ñātatthacariyaṃ ဆွေမျိုးအများအကျိုးငှာကျင့်တော်မူခြင်း၎င်း၊ buddhatthacariyaṃ ဘုရားဖြစ်ရန်အကျိုးငှာကျင့်တော်မူခြင်း၎င်း၊ iti ဤသို့ tisso သုံးပါးကုန်သော စရိယာအကျင့်တို့ကို၎င်း၊ pacchimabhave ဘုရားဖြစ်မည့်နောက်ဆုံးဘဝ၌ gabbhāvakkantiṃ မယ်တော်ဝမ်း၌ သက်ဆိုင်စံနေသန္ဓေယူတော်မူခြင်းကို၎င်း၊ jātiṃ ဖွားမြင်တော်မူခြင်းကို၎င်း၊ abhinikkhamanaṃ မြတ်သောတောထွက်တော်မူခြင်းကို၎င်း၊ padhānacariyaṃ တုက္ကရာဇရိယာကျင့်တော်မူခြင်းကို၎င်း၊ bodhipallaṅke ဗောဓိပင်ခြေပလ္လင်ဘွေ၌ māravijayaṃ မၢၼ်ငါးပါးအောင်တော်မူခြင်းကို၎င်း၊ sabbaññutañāṇappaṭivedhaṃ သဗ္ဗညုတဉာဏ်ကို တိုးတင်သိမြင်တော်မူခြင်းကို၎င်း၊ dhammacakkappavattanam ဓမ္မစကြာတရားဟောကြားတော်မူခြင်းကို၎င်း၊ nava ကိုးပါးကုန်သော lokuttaradhamme လောကုတ္တရာတရားတော်တို့ကို၎င်း၊ iti ဤသို့ sabbepi အလုံးစုံလျှင်ဖြစ်ကုန်သော ime buddhaguṇe ဤမြတ်စွာဘုရား၏ဂုဏ်တော်ကျေးဇူးတော်တို့ကို āvajjetvā ဆင်ခြင်တော်မူ၍၊ Vesāliyā ဝေသာလီပြည်၏ Ṭhānupākārantaresu တန်တိုင်းသုံးထပ်ကြားအရပ်တို့၌ tiyāmarattiṃ 3 ရက် ကာလပတ်လုံး parittaṃ ရတနာသုတ် ပရိတ် အရဟံ တာကို ကရွန်တော်ပြုတော်မူသော āyasmā Ānandatthero viya အရှင်အာနန္ဒမထေရ်ကဲ့သို့ kāruññacittaṃ သနားသောကရုဏာစိတ်ကို upaṭṭhapetvā ဖြစ်စေကြကုန်၍၊ koṭisatasahassesu cakkavāḷesu devatā, yassānaṃ paṭiggaṇhanti ye ca Vesāliyā pure, rogāmanussadubbhikkhasambhūtaṃ tividhaṃ bhayaṃ, khippamantaradhāpesi parittaṃ taṃ bhaṇāma he. Koṭisatasahassesu ခုဋေတသိန်းဟူသော cakkavāḷesu စကြဝဠာတိုက်တို့၌ devatā နတ်ဗြဟ္မာအပေါင်းတို့သည် yassā အကြင် ရတနာသုတ်ပရိတ်တော်၏ ānaṃ တန်ခိုး အာဏာ အရှိန်အဝါကို paṭiggaṇhanti ခံယူကြကုန်၏။ Yaṃ အကြင် ရတနာသုတ်ပရိတ်တော်သည် Vesāliyā ဝေသာလီမည်သော pure ပြည်၏ pure ပြည်၌ rogāmanussadubbhikkhasambhūtaṃ ရောဂါထူးခြားဘီလူးများနှင့် အစာရှားခြင်းကြောင့်ဖြစ်ပေါ်လာသော tividhaṃ သုံးပါးအပြားရှိသော bhayaṃ ca ဘေးကို၎င်း khippaṃ လျင်မြန်စွာ antaradhāpesi ကွယ်ပျောက်စေခဲ့ပြီ။ Taṃ parittaṃ ထိုရတနာသုတ်ပရိတ်တော်ကို mayaṃ ငါတို့သည် bhaṇāma ရွတ်ကြကုန်စို့။ Yānīdha bhūtāni samāgatāni bhummāni vā yāni va antalikkhe, sabbeva bhūtā sumanā bhavantu athopi sakkacca suṇantu bhāsitaṃ. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni vā အကြင်နတ်တို့သည်၎င်း၊ antalikkhe ကောင်းကင်၌ယာနေဘူတာနေ ဝါ အကြင်နတ်တို့သည်၎င်း၊ samāgatāni စည်းဝေးရောက်လာကြကုန်၏။ Sabbeva အလုံးစုံသာလျှင်ဖြစ်ကုန်သော te bhūtā ထိုနတ်အများတို့သည် sumanā နှစ်သက်ရွှင်လန်းဝမ်းမြောက်ကြကုန်သည် bhavantu ဖြစ်ကြကုန်လော့။ Athopi ထိုမှတပါးလျှင် bhāsitaṃ ငါဘုရားတရားတော်ကို sakkacca အရိုအသေပြု၍ suṇantu နာယူကြကုန်လော့။ Tasmā hi bhūtā nisāmetha sabbe, mettaṃ karotha mānusiyā pajāya, divā ca ratto ca haranti ye baliṃ, tasmā hi ne rakkhatha appamattā. Bhūtā နတ်အများတို့ tasmā hi ထိုသို့တရားနာရန် ငါဘုရားတိုက်တွန်းတော်မူခဲ့သည်အဖြစ်ကြောင့်သာလျှင် tumhe မင်းသင်တို့သည် nisāmetha နားစွင့်ကြကုန်လော့။ Sabbe အလုံးစုံကုန်သော tumhe မင်းသင်တို့သည် mānusiyā pajāya လူသားများအပေါ်၌mettaṃ ချစ်မြတ်နိုးခြင်းကို karotha ပြုကြကုန်လော့။ Ye အကြင်လူတို့သည် divā ca နေ့အခါ၌၎င်း ratto ca ညဉ့်အခါ၌၎င်း baliṃ ပူဇော်ဖွယ်ရာကို haranti ဆောင်ယူပူဇော်ကြကုန်၏။ Tasmā hi ထိုကြောင့်ပင်လျှင် ne ထိုလူသားတို့ကို appamattā မမေ့မလျော့ကြကုန်ဘဲ rakkhatha စောင့်ရှောက်ကြကုန်လော့။ Yaṃ kiñci vittaṃ idha vā huraṃ vā saggesu vā, yaṃ ratanaṃ paṇītaṃ na no samaṃ atthi tathāgatena, idampi buddhe ratanaṃ paṇītaṃ etena saccena suvatthi hotu. Idha vā ဤလူပြည်၌၎င်း huraṃ vā နဂါးကလုံး စသည့်ပြည်တစ်ပါး၌၎င်း ယံ ကိဉ္စီ အလုံးစုံသော ဝိတ္တံ ဥစ္စာရတနာ သည် အတ္တိ ရှိ၏။ သဂ္ဂေသု ဝါ နတ်ပြည် ဗြဟ္မာပြည် တို့၌၎င်း၊ ပဏီတံ ကောင်းမြတ်သော ယံ ရတနာ ကျင်ရတနာ သည် အတ္တိ ရှိပါပေ။ ဧထ ဤရတနာတို့ တွင် တထာဂတေန မြတ်စွာဘုရားနှင့် သမံ တူညီသော ရတနာ ကား န နော အတ္ထိ မရှိသည်သာတည်း။ ဗုဒ္ဓေ မြတ်စွာဘုရား၌ ဣဒမ္ပိ ရတနာ ဤရတနာ ၏အဖြစ် နှစ်သက်ဖွယ် ဂုဏ်ရည်သည် ပဏီတံ ထူးမြတ်လှပါပေ၏။ ဧတေန သစ္စဝေဇေန ဤသစ္စာစကားကြောင့် သုဝတ္တိ ဟောတု သတ္တဝါ တတွေ ချမ်းသာပါစေတည်း။ Khayaṃ virāgamattā paṇītaṃ yadajjhagā स ca munisamāhito, na tena dhammena samatthi kiñci, idampi dhamme ratanaṃ paṇītaṃ, etena saccena suvatthi hotu. Samāhito အရိယာမဂ် သမာဓိဖြင့် တည်ကြည်သော စိတ်ရှိတော်မူသော စကြာမုနိ သာကီနွယ်ဖွား မြတ်ဘုရားသည် khayaṃ ကိလေသာစုံ ကုန်ပျောက်ရာ ဖြစ်ပေသော virāgaṃ ရာဂအတွက် ပျောက်ပြဲ ကင်းရှင်းရာ ဖြစ်ပေသော amataṃ သေခြင်းမရှိသော paṇītaṃ မရောင့်ရဲစေတတ် ကောင်းမြတ်လှစွာသော ယံ အကျင့် nibbāna ဓာတ်တရားမြတ်ကို ijjhagā ရတော်မူခဲ့ပေပြီ။ Tena dhammena ထိုနိဗ္ဗာနဓာတ်တရားမြတ်နှင့် samaṃ တူသော kiñci တစ်စုံတစ်ခုသော တရားမျိုးသည် na atthi မရှိတော့ပေ။ Dhamme နိဗ္ဗာန်တရားတော်၌ idampi ratanaṃ ဤရတနာဟု သိသာဖွယ်အကြောင်း ဂုဏ်တော်ပေါင်းသည် paṇītaṃ ထူးမြတ်လှပါပေ၏။ Etena saccena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေတည်း။ Yaṃ buddhaseṭṭho parivaṇṇayī suciṃ samādhimānantarikaññamāhu, samādhinā tena samo na vijjati, idampi dhamme ratanaṃ paṇītaṃ, etena saccena suvatthi hotu. Buddhaseṭṭho ဘုရားမြတ်သည် suciṃ ကိလေသာကင်း အလွန်သန့်ရှင်း စင်ကြယ်ပေထသော yaṃ samādhiṃ အကျင့် အရိယာမဂ် သမာဓိကို parivaṇṇayī အနီးနီး ထုတ်ဖော် ချီးကျူးတော်မူခဲ့လေပြီ။ Yaṃ samādhiṃ အကျင့် အရိယာမဂ် သမာဓိကို ပင် anantarikaṃ မိမိအခြားမဲ့ အကျိုးပေးတတ်သည့် အာနန္တရိကသမာဓိ ဟူ၍လည်း āhu ဘုရားစုစု မိန့်တော်မူကြကုန်ပြီ။ Tena samādhinā ထို အရိယာမဂ် သမာဓိနှင့် samo တူညီသော သမာဓိမျိုးကား na vijjati မရှိတော့ပေ။ Dhamme အရိယာမဂ် တရားတော်၌ idampi ratanaṃ ဤရတနာ ၏အဖြစ် နှစ်သက်ဖွယ်ကောင်း ဂုဏ်တော်ပေါင်းသည် paṇītaṃ ထူးမြတ်လှပါပေ၏။ Etena saccavajjena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေတည်း။ Ye puggalā aṭṭha sataṃ pasatthā cattāri etāni yugāni honti, te dakkhiṇeyyā sugatassa sāvakā, etesu dinnāni mahapphalāni, idampi saṅghe ratanaṃ paṇītaṃ, etena saccena suvatthi hotu. Sataṃ ဘုရားအစရှိသော သူတော်ကောင်းတို့သည် pasatthā ချီးမွမ်းကုန်သော ye puggalā အကြင် အရိယာပုဂ္ဂိုလ်တို့သည် aṭṭha ရှစ်ယောက်တို့သည် honti ဖြစ်ကုန်၏။ Etāni ထိုအရိယာပုဂ္ဂိုလ်တို့သည် cattāri yugāni မဂ်ဖိုလ်နှစ်လီ အညီတွဲကုန်း လေးစုံတို့သည် honti ဖြစ်ကုန်၏။ Sugatassa မြတ်စွာဘုရား၏ sāvakā တပည့်သာဝက ဖြစ်ကြကုန်သော ete puggalā ထိုအရိယာပုဂ္ဂိုလ်တို့သည် dakkhiṇeyyā ကံနှင့်အကျိုးမျှော်ကိုး ရည်သံ အလှူကောင်း အလှူမှန်ကို ခံယူတော်မူထိုက်ကြပေကုန်၏။ Etesu ထိုအရိယာပုဂ္ဂိုလ်တို့၌ dinnāni လှူအပ်သမျှ အလှူဒါနတို့သည် mahapphalāni ကြီးကျယ်ဖွံ့ဖြိုးသည် အကျိုးရှိကြပေကုန်၏။ Saṅghe အရိယာသံဃာတော်၌ idampi ratanaṃ ဤရတနာ ၏အဖြစ် နှစ်သက်ဖွယ် ဂုဏ်တော်သည် paṇītaṃ ထူးမြတ်လှပါပေ၏။ Etena saccena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေတည်း။ Ye suppayuttā manasā daḷhena nikkāmino gotamasāsanamhi, te pattipattamattā vinaya-laddhā mudhā nibbutiṃ bhuñjamānā, idampi saṅghe ratanaṃ paṇītaṃ, etena saccena suvatthi hotu. Ye အကြင် ရဟန္တာ သက် ရှင်သူမြတ်တို့သည် daḷhena မြဲမြံတည်တံ့သော manasā သမာဓိနှင့် ယှဉ်သော စိတ်ဓာတ်ဖြင့် suppayuttā လွန်စွာကြိုးစားအားထုတ်ကြကုန်သည်ဖြစ်၍ gotamasāsanamhi ဂေါတမဘုရားရှင် သာသနာတော်၌ nikkāmino ကိလေသာတို့မှ ကင်းကွာလွတ်မြောက်တော်မူကြကုန်၏။ Te ထိုရဟန္တာ သက်ရှင်သူမြတ်တို့သည် amataṃ နိဗ္ဗာနဓာတ်ကို avikkacca အာရုံယူလျက် သက်ရောက်ကြကုန်၍ mudhā တရွေးသာများ ပစ္စည်းမကုန်ကြရဘဲ laddhā လိုရာ ခဏ အလွယ်ပင် ရတော်မူကြကုန်၍ nibbutiṃ ဖလသမၢပတ် အငြိမ့်တအရသာကို bhuñjamānā ခံစားကြကုန်လျက် ပါဠိပါဒ ရဟန္တာ ပုဂ္ဂိုလ် ဆိုက်ရောက်ကြကုန်၏။ သံဃေ ရဟန်းသံဃာ ရဟန္တာသံဃာတော်၌ Idaṃ ပိယတနံ ဤရတနာ၏အဖြစ် နှစ်သက်ဖွယ်ဂုဏ်ရှိသည် ပဏီတံ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် သုဝတ္ထိ ဟောတု သတ္တဝါတွေ ချမ်းသာပါစေသတည်း။ Yathēdakhīlo paṭhaviṃ thito siyā catubbhi vātehi asampakampiyo, tathūpamaṃ sappurisaṃ vadāmi yo ariyasatthāni avecca passati. Idampi saṅghe ratanampaṇītaṃ etena tissena suvatthi hotu. Paṭhaviṃ thito မြေ၌ဝင်ပြီး တည်၍နေသော indakhīlo လွန်စွာမြဲမြံ တဂါးတိုင်သည် ဝါ တဂါးတိုင်သော catubbhi အရပ်လေးမျက်နှာတို့မှ vātehi ဤလေပြင်းမုန်တိုင်းတို့သည် asampakampiyo မလှုပ်ရှားစေနိုင်သည် siyā ယထာ ဖြစ်ကြပြီးသကဲ့သို့ ယော sappuriso အကြင် သောတာပန်ပုဂ္ဂိုလ်မြတ်သည် ariyasatthāni အရိယသစ္စာတို့ကို avecca မဲ့ဉာဏ်ဖြင့် သက်၍passati သိမြင်၏။ Taṃ sappurisaṃ ထိုသောတာပန်ပုဂ္ဂိုလ်ကို tathūpamaṃ ထိုတဂါးတိုင်၏ဥပမာ နှိုင်းခိုင်းစရာရှိသူဟူ၍ ahaṃ ငါဘုရားသည် vadāmi ဟောတော်မူ၏။ သံဃေ သောတာပန်သံဃာတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ဂုဏ်ရှိသည် ပဏီတံ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Ye ariyasatthāni vibhāvayanti gambhīrapaññena sudesitāni kiñcāpi te honti bhusaṃ pamattā, na te bhoṃ aṭṭhamamādiyanti. Idampi saṅghe ratanampaṇītaṃ etena tissena suvatthi hotu. Ye အကြင် tathāgato ပရမသောတာပန်ပုဂ္ဂိုလ်တို့သည် gambhīrapaññena နက်နဲသောဉာဏ်တော်ရှင် သဗ္ဗညုဘုရားရှင်သည် sudesitāni ကောင်းစွာဟောကြားတော်မူအပ်ကုန်သော ariyasatthāni အရိယသစ္စာတရားတို့ကို vibhāvayanti ကိုယ်သဏ္ဌာန်တွင် မဲ့ဉာဏ်ဖြစ်ပွားထင်ရှားအောင် ပြုတော်မူကြကုန်၏။ Te ထို tathāgato ပရမသောတာပန်ပုဂ္ဂိုလ်တို့သည် bhusaṃ အလွန်အကဲ pamattā စည်းစိမ်ယစ်၍ မေ့လျော့ကြကုန်သည် kiñcāpi honti အကယ်၍ကား ဖြစ်တတ်ကုန်သေး၏။ Tathāpi ထိုသို့ပင် မေ့လျော့ကြကုန်သော်လည်း te ထို tathāgato ပရမသောတာပန်ပုဂ္ဂိုလ်တို့သည် aṭṭhamaṃ ရှစ်ကြိမ်မြောက်သော bhavaṃ ဘဝခန္ဓာကို na ādiyanti ယူရို့မရှိကြလေကုန်။ သံဃေ သောတာပန်သံဃာတော်၌ idampi ratanaṃ ဤရတနာဟု သိသာရတုံ ဂုဏ်ရှိသည် ပဏီတံ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Bahavo saddasanasampadāya tayassu dhammā jahitā bhavanti, sakkāyadiṭṭhi vicikicchitañca sīlabbataṃ vāpi yadatthi kiñci. Atha ထိုသောတာပန်ပုဂ္ဂိုလ်သည် dassanasampadāya သောတာပတ္တိမဂ်ဉာဏ်၏ပြည့်စုံခြင်းနှင့် bahavo အတူတကွ တပြိုင်နက်သာလျှင် sakkāyadiṭṭhi ca သက္ကာယဒိဋ္ဌိ၎င်း၊ vicikicchitañca ဝိသိကိစ္ဆာ၎င်း၊ sīlabbataṃ vāpi သီလပ္ပတ၎င်း၊ iti ဤသို့ တယော သုံးပါးကုန်သော ဓမ္မတရားတို့သည် jahitā အရှင်းအပြတ် ပယ်ရှားအပ်ကုန်သည် bhavanti ဖြစ်ကုန်၏။ Kiñci အချို့သော ယံ အကြင် ကိလေသာသည် atthi ရှိ၏။ Tampi ထိုကိလေသာအချို့ကိုလည်း jahitaṃ ပယ်အပ်ပေပြီ။ Catūhapāyehi ca vippamutto, sessābhiṭhānāni abhabbo kātuṃ. Idampi saṅghe ratanaṃ paṇītaṃ, etena tissena suvatthi hotu. သော ထိုသောတာပန်ပုဂ္ဂိုလ်မြတ်သည် catūhapāyehi ca အပါယ်လေးဘုံတို့မှလည်း vippamutto လွတ်မြောက်ရပေပြီ။ Ca ခြောက်ပါးကုန်သော abhiṭhānāni ca ယုတ်ညံ့သောအကြောင်းစု အမှုအပြစ်တို့ကိုလည်း kātuṃ ပြုခြင်းငှာ abhabbo မထိုက်တော့ပေ။ သံဃေ သောတာပန်သံဃာတော်၌ idampi ratanaṃ ဤရတနာ၏အဖြစ် နှစ်သက်ဖွယ်ဂုဏ်ရှိသည် ပဏီတံ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Kiñcāpi sokkaṃ mā karoti māmakaṃ, kāyena vācā uda cetasā vā, abhabbo tassa paṭicchādāya, abhabbatā diṭṭhapadassa vuttā. Idampi saṅghe ratanaṃ paṇītaṃ, etena tissena suvatthi hotu. သော ထိုသောတာပန်ပုဂ္ဂိုလ်မြတ်သည် kāyena vā ကိုယ်ဖြင့်သော်၎င်း၊ vācāya vā နှုတ်ဖြင့်သော်၎င်း၊ uda ထို့ပြင် cetasā vā စိတ်ဖြင့်သော်၎င်း၊ pāpakaṃ kammaṃ မကောင်းသောပြစ်မှုကို kiñcāpi karoti မသိခဲ့၍ မေ့လျော့သမှုပြုမိစေကာမူ။ သော ထိုသောတာပန်ပုဂ္ဂိုလ်မြတ်သည် tassa ထိုပြုမိသောအပြစ်ကို paṭicchādāya ဖုံးကွယ်ထိန်းဝှက်ခြင်းငှာ abhabbo မထိုက်တော့ပေ။ diṭṭhābhajatā မဲ့ဖြင့်မြင်သည့်နိဗ္ဗာန်ရှိသော အရိယသောတာပန်ပုဂ္ဂိုလ်၏ abyāpādā မကောင်းအမှု ပြုမိသောအခါ ကွယ်ကာဖုံးမှု မပြုထိုက်သူ၏အဖြစ်ကို Buddha ရှင်တော်ဘုရား ဟောကြားတော်မူအပ်ပေ၏။ Saṅghe သောတာပန်သံဃာတော်၌ idampi yatanaṃ ရတနာဟု သီသာယတုံ ဤဂုဏ်တော်သည် paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Vanābhaguṃpiyaṭa phussitagge gimhānamāse paṭhamasmiṃ gimhe tathūpamaṭṭhamavaraṃ ādesayī nibbānagāmiṃ paramaṃ hitāya idampi buddhe yatanaṃ paṇītaṃ etena tissena suvatthi hotu. Gimhānaṃ နွေလတို့တွင် paṭhamasmiṃ gimhe နွေဦးအစဖြစ်ပေသော māse တကူလ၌ phussitagge ကောင်းစွာပွင့်သည့် ခက်ဖျားစုံရှိပေသော vanābhaguṃpi တောအုပ်သည် sasiriko yathā ကျက်သရေရှိလေပြီသကဲ့သို့ tathūpamaṃ သဒ္ဓါအနက်နှစ်ချက်စုံကာ ထိုတောအုပ်လင် ပုံပမာရှိပေသော nibbānagāmiṃ နိဗ္ဗာန်သို့ရောက်ကြောင်းဖြစ်သော dhammavaraṃ သုံးဘုန်းပိဋကတရားတော်မြတ်ကို paramaṃ hitāya နိဗ္ဗာနတ္တ အမြတ်ဆုံးအကျိုးစီးပွားအလို့ငှာ adesayī ဟောကြားတော်မူခဲ့ပေပြီ။ Buddhe မြတ်စွာဘုရား၌ idampi yatanaṃ ရတနာဟု သီသာယတုံ ဤဂုဏ်တော်သည် paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Varo varaññū varado varāharo anuttaro dhammavaraṃ adesayī idampi buddhe yatanaṃ paṇītaṃ etena tissena suvatthi hotu. Varo စိတ်ထားမြတ်သူ လူနာအများ လိုလားတောင့်တအမျှတော်မူပေထသော varaññū အမြတ်ဆုံးမှ နိဗ္ဗာန်ကိုလီ သိတော်မူထသော varado အမြတ်တရားကို ပေးသနားတော်မူတတ်ထသော varāharo ကျင့်စရာကောင်း ရှေးဟောင်းလမ်းများကို ယူဆောင်တော်မူတတ်ထသော anuttaro သာလွန်သူမထင် အမြတ်ဆုံးဘုရားရှင်သည် dhammavaraṃ တရားတော်မြတ်ကို adesayī ဟောကြားတော်မူခဲ့ပေပြီ။ Buddhe မြတ်စွာဘုရား၌ idampi yatanaṃ ဤရတနာ၏အဖြစ် နှစ်သက်ဖွယ်ဂုဏ်ရည်သည်လီ paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Khīṇaṃ purāṇaṃ navaṃ natthi sambhavaṃ virattacittāyatike bhavasmiṃ te khīṇabījā avirūḷhichandā nibbanti dhīrā yathāyampadīpo. Idampi saṅghe yatanaṃ paṇītaṃ etena tissena suvatthi hotu. Ye သ khīṇāsavā နာကျင် ရဟန္တာ သခင်ရှင်သူမြတ်တို့အား purāṇaṃ ရှေးကံဟောင်းစု ကုသိုလ်အကုသိုလ်သည် khīṇaṃ သတ္တိကင်းခြင်း ကုန်ပျောက်ခဲ့ရပေပြီ။ Navaṃ အသစ်ဖြစ်သောကံသည်လီ natthi sambhavaṃ ထင်ရှားဖြစ်ပေါ်ခြင်းငှာလျှင် မရှိတော့ပေ။ Āyatike bhavasmiṃ နောင်ဖြစ်ရမည်ဘဝအသစ်၌ virattacittā တွယ်တာမက်မောခြင်းကင်းသော စိတ်ရှိတော်မူကြကုန်၏။ Te khīṇāsavā ထိုရဟန္တာသခင်အရှင်သူမြတ်တို့သည် khīṇabījā ကုန်ပြီးသော paṭisandhi မျိုးစေ့ရှိတော်မူကြကုန်၏။ Avirūḷhichandā ဘဝဆက်တည် စည်ပင်ရေးဝယ်တွယ်တာသောဆန္ဒရှိတော်မမူကြလေကုန်။ Ayampadīpo ဤဆီမီးသည် nibbāti ယတာ ငြိမ့်လေပြီသကဲ့သို့ dhīrā ပညာရှိအစစ်ဖြစ်တော်မူကြကုန်သော te khīṇāsavā ထိုရဟန္တာသခင်အရှင်သူမြတ်တို့သည် nibbanti သံသရာစက်ရဟ ဆက်ပြတ်၍ စက်စုံရုပ်သိမ်းချုပ်ငြိမ်းတော်မူကြလေကုန်၏။ Saṅghe ရဟန္တာသံဃာတော်၌ idampi yatanaṃ ဤရတနာ၏အဖြစ် နှစ်သက်ဖွယ်ဂုဏ်ရည်သည်လီ paṇītaṃ ထူးမြတ်လှပါပေ၏။ Etena tissena ဤသစ္စာစကားကြောင့် suvatthi hotu သတ္တဝါတွေ ချမ်းသာပါစေသတည်း။ Yānīdha bhūtāni samāgatāni bhummāni vā yāni va antalikkhe tathāgataṃ devamanussapūjitaṃ buddhaṃ namassāma suvatthi hotu. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni ဝါခြင်းနတ်တို့သည်၎င်း၊ antalikkhe ကောင်းကင်၌ယာနိ bhūtāni ဝါခြင်းနတ်တို့သည်၎င်း၊ samāgatāni စုဝေးရောက်လာကြကုန်၏။ Te mayaṃ ထိုငါတို့သည် devamanussapūjitaṃ နတ်လူအများလေးစားကိုးရောပူဇော်အပ်ပေသော tathāgataṃ တထာဂတမြည်တော်ရှိသော buddhaṃ မြတ်စွာဘုရားကို namassāma ရှိခိုးကြပါကုန်၏။ Suvatthi hotu သတ္တဝါတွေ ချမ်းသာပါစေသတည်း။ Yānīdha bhūtāni samāgatāni bhummāni vā yāni va antalikkhe tathāgataṃ devamanussapūjitaṃ dhammaṃ namassāma suvatthi hotu. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni ဝါခြင်းနတ်တို့သည်၎င်း၊ antalikkhe ကောင်းကင်၌ yāni bhūtāni ဝါချင်နတ်တို့သည်၎င်း samāgatāni စုဝေးရောက်လာကြကုန်၏။ Te mayaṃ ထိုငါတို့သည် devamanussapūjitaṃ နတ်လူအများလေးစားကောင်းရောင်းပူဇော်အပ်ပေသော tathāgataṃ တထာဂတအမည်တော်ရှိသော dhammaṃ တရားတော်မြတ်ကို namassāma ရှိခိုးကြပါကုန်၏။ Suvatthi hotu သတ္တဝါတို့၏ချမ်းသာပါစေတည်း။ Yānīdha bhūtāni samāgatāni bhummāni vā yāni va antalikkhe, tathāgataṃ devamanussapūjitaṃ saṅghaṃ namassāma suvatthi hotu. Idha ဤအရပ်၌ bhummāni မြေ၌ဖြစ်ကုန်သော yāni bhūtāni ဝါချင်နတ်တို့သည်၎င်း၊ antalikkhe ကောင်းကင်၌ yāni bhūtāni ဝါချင်နတ်တို့သည်၎င်း၊ samāgatāni စုဝေးရောက်လာကြပေကုန်၏။ Te mayaṃ ထိုငါတို့သည် devamanussapūjitaṃ နတ်လူအများလေးစားကောင်းရောင်းပူဇော်အပ်ပေသော tathāgataṃ တထာဂတအမည်တော်ရှိသော saṅghaṃ သံဃာတော်မြတ်ကို namassāma ရှိခိုးကြပါကုန်၏။ Suvatthi hotu သတ္တဝါတို့၏ကိုယ်စိတ်နှစ်ဖြာချမ်းသာကြပါစေတည်း။ Yassānubhāvato yakkhā neva dassenti bhīsanaṃ, yamhi cevānuyuñjanto rattindivamatandino, sukhaṃ supati sutto ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. ဟေဢုပ်ႉသူတော်ကောင်းတို့ yassa ပရိတ္တဿ အရှင်မေတ္တာသုတ်ပရိတ်တော် ānubhāvato အစွမ်းရှိန်စိုးအာနုဘော်ကြောင့် yakkhā နတ်အများတို့သည် bhīsanaṃ ကြောက်မက်ဖွယ်အာရုံမျိုးစုံကို neva dassenti မပြဝံ့ကြလေကုန်။ Yamhi ceva အရှင်မေတ္တာသုတ်ပရိတ်တော်၌သာလျှင် rattindiva နေ့ညမပြတ်အခါခပ်သိမ်း atandito ပျင်းရိခြင်းအလျင်မရှိဘဲ anuyuñjanto ဖန်တလဲလဲစွဲမြဲရွတ်ပွားအားထုတ်သောသူသည် sukhaṃ ချမ်းချမ်းသာသာ supati အိပ်စက်ရပေ၏။ Sutto အိပ်ပျော်သည်ရှိသော kiñci တစ်စုံတစ်ခုသော pāpaṃ ca အိပ်မက်ဆိုးကိုလည်း na passati မမြင်မက်ရ။ Evamādiguṇūpetaṃ ဤသို့အစရှိသောအကျိုး ဂုဏ်အင်အာနိသင်နှင့်ပြည့်စုံပေသော taṃ parittaṃ ထိုမေတ္တာသုတ်ပရိတ်တော်ကို mayaṃ ငါတို့သည် bhaṇāma ရွတ်ပွားကြပါကုန်စို့။ Karaṇīyamatthakusalena yatatthattāpadābhisamecca, sakko ujū ca suhujū ca suvaco cassa mudu natimānī. Santussako ca subharo ca appakicco ca sallahukaṃ vutti. Santindriyo ca nipako ca appagabbho kulesvananugiddho. Na ca khuddamācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vā anavasesā. Dīghā vā ye va mahantā majjhimā rassakā aṇukathūlā. Diṭṭhā vā ye va adiṭṭhā ye va dūre vasanti avidūre. Bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kañci. Byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe. Evampi sabbabhūtesu mānasambhāvaye aparimāṇaṃ. Mettañca sabbalokasmi mānasambhāvaye aparimāṇaṃ. Uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho. Etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno. Kāmesu vineyya gedhaṃ na hi jātu gabbhaseyya punaretīti. Sabbāsīvisajātīnaṃ dibbamantāgadaṃ viya. Yaṃ nāseti visaṃ ghoraṃ sesañcāpi parissayaṃ. Āṇākkhettamhi sabbattha sabbadā sabbapāṇinaṃ. Sabbasopi nivāreti parittaṃ taṃ bhaṇāma he. ဟေဢုပ်ႉသူတော်ကောင်းတို့ dibbamantāgadaṃ နတ်မှန်တနတ်စီဝါသည် sabbāsīvisajātīnaṃ လျင်သောအဆိပ်ရှိသောမြွေမျိုးမှန်သမျှတို့၏ ghoraṃ ပြင်းထန်လှစွာသော visaṃ အဆိပ်ကို nāseti viya အလျင်ပျောက်ပြေပျက်စီးစေတတ်လေပြီသကဲ့သို့ tattha ထိုအတူ yaṃ parittaṃ ခြင်းခန္ဓာသို့ ပရိတ်တော်သည် sabbadā အလုံးစုံသော āṇākkhettamhi အာဏာခေတ်အတွင်း၌ sabbapāṇinaṃ အလုံးစုံသောသတ္တဝါတို့၏ ghoraṃ ပြင်းထန်လှစွာသော visaṃ စအဆိပ်ကို၎င်း၊ sesaṃ အဆိပ်မှကျွင်းသော parissayañcāpi ဘေးရန်အမျိုးမျိုးကို၎င်း sabbadā ခါခပ်သိမ်း sabbasopi အကြွင်းမဲ့ထင်အကုန်ပင် nivāreti မေတ္တာပယ်ရှားနိုင်ပေ၏။ Taṃ parittaṃ ထိုခန္ဓာသို့ ပရိတ်တော်ကို mayaṃ ငါတို့သည် bhaṇāma ရွတ်ဖတ်ကြပါကုန်စို့။ Virūpakkhehi me mettamettaṃ erāpathehi me. Chabyāputtehi me mettamettaṃ kaṇhagotamakehi ca. Apādakehi me mettaṃ, mettaṃ dvipādakehi me, catuppadehi me mettaṃ, mettaṃ bahuppadehi me. Mā maṃ apādako hīti, mā maṃ hīti dvipādako, mā maṃ catuppado hīti, mā maṃ hīti bahuppado. Sabbe sattā sabbe pāṇā sabbe bhūtā ca kevalā, sabbe bhadrāni passantu mā kiñci pāpamāgamā. Appamāṇo buddho, appamāṇo dhammo, appamāṇo saṅgho, pamāṇavantāni sarisappāni, ahi vicchikā satapadī uṇṇanābhī sarabū mūsikā. Katā me rakkhaṃ, katā me parittaṃ, paṭikkamantu bhūtāni. So ahaṃ namo bhagavato, namo sattannaṃ sammāsambuddhānaṃ. Pūrentaṃ bodhisambhāre nibbattaṃ morayoniyaṃ, yena saṃvihitā rakkhaṃ sataṃ vanesarā. Cirassaṃ vāyamantāpi neva sakkhesu gaṇhituṃ, brahmamantanti akkhātaṃ parittaṃ taṃ bhaṇāma he. ဟေ အို သူတော်ကောင်းတို့၊ ဗောဓိ သမ္ဘာရေ သဗ္ဗညုတဉာဏ် ရရန် ထောက်ကူပါရမီ အဆောက်အဦးတို့ကို pūrentaṃ ဖြည့်ခြင်းဆည်းဖူးတော်မူတတ်သော၊ morayoniyaṃ ဥဒေါင်းမျိုး နနိဗ္ဗာန် ဖြစ်တော်မူသော၊ yena parittena အကြင် မောရသုတ် ပရိတ်တော်ဖြင့် saṃvihitā rakkhaṃ ကောင်းစွာပြုစေခြင်းအားဖြင့် စောင့်ရှောက်ကာကွယ်မှုရှိတော်မူသော mahāsataṃ ဘုရားအလောင်း ဦးရွှေဥဒေါင်းမင်းကို vanesarā 70 သော မုဆိုးတို့သည် cirassaṃ နှစ်ပေါင်း 700 ရှိမြင့်ကြအောင် vāyamantāpi ဖမ်းမိဖို့ရန် ကြိုးစားကြပါကုန်သော်လည်း gaṇhituṃ လက်ရဖမ်းယူခြင်းငှာ neva sakkhetu မတတ်နိုင်ကြကုန်သည်သာလျှင်တည်း။ Brahmamantanti ဗြဟ္မမန္တန် ထူးမြတ်သောမန္တန်တော်ဟူ၍ akkhātaṃ ရှင်တော်ဘုရား ချီးကျူးမြှောက်စားတော်မူအပ်သော taṃ parittaṃ ထိုမောရသုတ် ပရိတ်တော်ကို mayaṃ ငါတို့သည် bhaṇāma ရွတ်ဖတ်ကြပါကုန်စို့။ Udetayaṃ cakkhumā ekarājā harissavaṇṇo paṭhavippabhāso. Taṃ taṃ namassāmi harissavaṇṇaṃ paṭhavippabhāsaṃ, tayajja guttā viharemu divasaṃ. Ye brāhmaṇā vedagu sabbadhamme, te me namo te ca maṃ pālayantu. Namatthu buddhānaṃ namatthu bodhiyā, namo vimuttānaṃ namo vimuttiyā. Imaṃ so parittaṃ katvā moro carati esanā. Apetayaṃ cakkhumā ekarājā harissavaṇṇo paṭhavippabhāso. Taṃ taṃ namassāmi harissavaṇṇaṃ paṭhavippabhāsaṃ, tayajja guttā viharemu rattiṃ. Ye brāhmaṇā vedagu sabbadhamme, te me namo te ca maṃ pālayantu. Namatthu buddhānaṃ namatthu bodhiyā, namo vimuttānaṃ namo vimuttiyā. Imaṃ so parittaṃ katvā moro vāsamakappayī. Pūrentaṃ bodhisambhāre nibbattaṃ vuṭṭhajātiyaṃ, yassa tejena dāvaggi mahāsataṃ vivajjayi. Therassa sāriputtassa lokanāthena bhāsitaṃ, kappaṭṭhāyi mahātejaṃ parittaṃ taṃ bhaṇāma he. ဟေ အို သူတော်ကောင်းတို့၊ ဗောဓိ သမ္ဘာရေ သဗ္ဗညုတဉာဏ် ရရန် ထောက်ကူပါရမီ အဆောက်အဦးတို့ကို pūrentaṃ ဖြည့်ခြင်းဆည်းဖူးတော်မူသော၊ vuṭṭhajātiyaṃ ငုံအမျိုး၌ နိဗ္ဗာန် ဖြစ်တော်မူရသော mahāsataṃ ဘုရားအလောင်း ငုံမင်းကို yassa parittassa အကြင် ဝတ္တသုတ် ပရိတ်တော်၏ tejena အစွမ်းအာနုဘော်ကြောင့် dāvaggi တောမီးသည် vivajjayi ရှောင်ကွင်းရလေပြီ။ Sāriputtassa သာရိပုတ္တရာ အမည်တော်ရှိသော therassa မထေရ်မြတ်အား lokanāthena လောကသားတို့၏ အတ္တကိုးကွယ်ရာ မြတ်စွာဘုရားသည် bhāsitaṃ ဟောတော်မူအပ်သော kappaṭṭhāyi တကမ္ဘာလုံး ဆက်မပြတ်အရှိ တည်သောသဘောရှိပေသော mahātejaṃ ကြီးမားသော အစွမ်းအာနုဘော်ရှိပေသော taṃ parittaṃ ထိုဝတ္တသုတ် ပရိတ်တော်ကို mayaṃ ငါတို့သည် bhaṇāma ရွတ်ကြကုန်စို့။ Punaparaṃ yathā homi magadhe vuṭṭhapottako, ajātapakkho taruṇo mantappeti kulāvake. Mukhatuṇḍakena haritvā mātā posayati mamaṃ, tassa bhaddena jīvāmi natthi me kāyikaṃ balaṃ. Saṃvattare gehaṃsamaye dvatthahopādipati, upagacchati amhākaṃ pāvako kaṇhavuṭṭhani. Dhammadhammā iti evaṃ saddhāyanto mahāsikhī, anupubbena ca piṇḍo aggi mama upagami. Aggiveghābhayāpitā tathitā mātā pitā mama. Kulavagge maṃ sāditvā attānaṃ parimocayuṃ. Pāṭikaṅkhā pajahāmi natthi me kāyakaṃ balaṃ. Sohaṃ akatiko tattha evaṃ cintitahaṃ tadā. Yedāhaṃ upaddaveyyaṃ bhīto tathitha vedito. Te maṃ ohāya pakkaṇā kathaṃ me esa kātave. Atthi loke sīlaguṇo tissanto siyānuttayā. Tena tissena kāhāmi tissakiriyamuttamaṃ. Āvajjitvā dhammabalaṃ taritvā pubbake jine. Tissabalamavassāya tissakiriyamakāsahaṃ. Santi pakkhā apattanā santi pādā avañcanā. Mātā pitā ca nikkhantā jātaveda paṭikkama. Saha tisse kate me sammā pajalito sikhī. Vijjeti soḷasa karīsāni udakaṃ patvā yathā sikhī. Tissena me samo natthi esā me tissapāramī. Yassānussaraṇenapi antalikkhepi pāṇino. Patiṭṭhamadhigacchanti bhūmiyaṃ viya sabbadā. Sabbupaddavajālamhā yakkhaccorādisambhavā. Gaṇanā na ca muttānaṃ parittaṃ taṃ bhaṇāma he. ဟေ အို သူတော်ကောင်းတို့၊ yassa parittassa အကြင် တစ်ချက်ကသို့ ပရိတ်တော်ကို anussaraṇenapi အောက်မေ့ယုံမျှပင်သော်လည်း pāṇino သတ္တဝါတို့သည် antalikkhe ကောင်းကင်၌သောဖြင့် bhūmiyaṃ viya မြေပေါ်၌ကဲ့သို့ sabbadā ခပ်သိမ်းသော အခြင်းအရာအားဖြင့် patiṭṭhaṃ ထောက်ရတည်ရာ မည်ရာကို adhigacchanti ရရှိကြလေကုန်၏။ Yakkhaccorādisambhavā ဘီလူခိုးသူစသည်တို့ကြောင့် ဖြစ်ပေါ်လာကုန်သော sabbupaddavajālamhā ဘေးရန်ခပ်သိမ်းပိုက်ကွန်တွင်မှ muttānaṃ လွတ်မြောက်ကြရသူတို့၏ gaṇanā ca အရေအတွက်သည်လည်း natthi မရှိတော့ပါပေ။ Taṃ parittaṃ ထိုတစ်ချက်ကသို့ ပရိတ်တော်ကို mayaṃ ငါတို့သည် bhaṇāma ရွတ်ကြပါကုန်စို့။ Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Tatra kho bhagavā bhikkhū āmantesi bhikkhavoti. Bhadanteti te bhikkhū bhagavato paccassosuṃ. Bhagavā etadavoca. Khutā pubbaṃ bhikkhave devāsurasaṅgāmo samupabyūḷho ahosi. Atha kho bhikkhave sakko devānamindo deve tāvatiṃse āmantesi. Sace mārisā devānaṃ saṅgāmagatānaṃ uppajjeyya bhayaṃ vā chambhitattaṃ vā lomahaṃso vā, mameva tasmiṃ samaye dhajaggaṃ ullokeyyātha. Mamaṃ hi vo dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahīyissati. No ce me dhajaggaṃ ullokeyyātha, atha pajāpatissa devarājassa dhajaggaṃ ullokeyyātha. Pajāpatissa hi vo devarājassa dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahīyissatīti. No ce pajāpatissa devarājassa dhajaggaṃ ullokeyyātha, atha varuṇassa devarājassa dhajaggaṃ ullokeyyātha. Varuṇassa hi vo devarājassa dhajaggaṃ ullokayataṃ yaṃ, īsānassa hi vo devarājassa dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahīyissatīti. Taṃ kho pana bhikkhave sakkassa vā devānamindassa dhajaggaṃ ullokayataṃ, pajāpatissa vā devarājassa dhajaggaṃ ullokayataṃ, varuṇassa vā devarājassa dhajaggaṃ ullokayataṃ, īsānassa vā devarājassa dhajaggaṃ ullokayataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahīyethāpi no pahīyetha. Taṃ kissa hetu? Sakko hi bhikkhave devānamindo avītarāgo avītadoso avītamoho bhīru chambhī utrāsī palāyīti. Ahañca kho bhikkhave evaṃ vadāmi. Sace tumhākaṃ bhikkhave araññagatānaṃ vā rukkhamūlagatānaṃ vā suññāgāragatānaṃ vā uppajjeyya bhayaṃ vā chambhitattaṃ vā lomahaṃso vā, mameva tasmiṃ samaye anussareyyātha. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Dhammaṃ yo bhikkhave anussarataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahīyissati. No ce dhammaṃ anussareyyātha, atha saṅghaṃ anussareyyātha. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Saṅghaṃ hi vo bhikkhave anussarataṃ yaṃ bhavissati bhayaṃ vā chambhitattaṃ vā lomahaṃso vā so pahīyissati. Taṃ kissa hetu? Tathāgato hi bhikkhave arahaṃ sammāsambuddho vītarāgo vītadoso vītamoho avero acchambhī anutrāsī apalāyīti. Idamavoca bhagavā. Idamavadavāna sugata athāparaṃ etadavoca satthā: Araññe rukkhamūle vā suññāgāre va bhikkhavo, anussareyyātha sambuddhaṃ bhayaṃ tumhākanussiyā. No ce buddhaṃ sareyyātha lokassetaṃ narāsabhaṃ, atha dhammaṃ sareyyātha niyyānikaṃ sudesitaṃ. No ce dhammaṃ sareyyātha niyyānikaṃ sudesitaṃ, atha saṅghaṃ sareyyātha puññakkhettaṃ anuttaraṃ. Evaṃ buddhaṃ sarantānaṃ dhammaṃ saṅghañca bhikkhavo, bhayaṃ vā chambhitattaṃ vā lomahaṃso na hessati. Bhikkhavo ရဟန်းတို့ ဧဝံ ဤငါဘုရားညွှန်ကြားတော်မူသည့်အတိုင်း ဗုဒ္ဓံ ငါဘုရားကို၎င်း၊ ဓမ္မံ စတရားတော်မြတ်ကို၎င်း၊ သံဃံ စသံဃာတော်မြတ်ကို၎င်း၊ သရန္တာနံ အမတ်တရအောက်မေ့ကြကုန်သောသင်တို့အား ဘယံ ဝါ ကြောက်လန့်ခြင်းသည်၎င်း၊ ဆံဘိတတံ ဝါ ကိုယ်တုန်လှုပ်ခြင်းသည်၎င်း၊ လောမဟံသော ဝါ ကျက်သီးထခြင်းသည်၎င်း န ဟစ္စတိ ဖြစ်လိမ့်မည်မဟုတ်တော့ပေ။ အပ္ပဿန္နေ ဟိ န ဋ္ဌဿ သာသနေ သာဓု သမ္မတေ အမနုဿေဟိ စန္ဒေဟိ သဒ္ဓါ ကိပ္ပိသကာရိဘိ ပရိဿာနံ စတဿာနံ အဟိံသာယ စဂုတ္တိယာ ယံ ဒေသေထိ မဟာဝီရော ပရိတ္တံ တံ ဘဏ္ဍာမဟေ။ ဟေ သူတော်ကောင်းတို့၊ နဋ္ဌဿ မြတ်စွာဘုရား၏ သာဓု သမ္မတေ အကောင်းအမြတ်ဟု သမုတ်အပ်ပေသော သာသနေ ဘုရားရှင်သာသနာတော်မြတ်၌ အပ္ပဿန္နေဟိ မကြည်ညိုကြကုန်သော စန္ဒေဟိ ကြမ်းတမ်းကုန်သော သဒ္ဓါ အခါခပ်သိမ်း ကိပ္ပိသကာရိဘိ မကောင်းမှုကိုပြုလေ့ရှိကုန်သော အမနုဿေဟိ ပီလူတို့သည် စတဿာနံ လေးပါးကုန်သော ပရိဿာနံ ပရိသတ်တို့ကို အဟိံသာယ စ မညှဉ်းဆဲခြင်းငှါ၎င်း၊ ဂုတ္တိယာ စ ကာကွယ်စောင့်ရှောက်ခြင်းငှါ၎င်း မဟာဝီရော ဝီရိယကြီးမာမြတ်စွာဘုရားသည် ယံ ပရိတ္တံ အကျင့် အာဒာဏာတိယသို့ ပရိတ်တော်ကို ဒေသေထိ ဟောတော်မူခဲ့ပေပြီ။ တံ ပရိတ္တံ ထိုအာဒာဏာတိယသို့ ပရိတ်တော်ကို မယံ ငါတို့သည် ဘဏ္ဍာမ ရွတ်ကြပါကုန်စို့။ ဝိပဿိသာ စ နမတ္ထု စက္ခုမန္တဿ သီရိမတော သိခိဿာပိ စ နမတ္ထု သဗ္ဗဘူတာနုကမ္ပိနော ဝေဿပုဿာ စ နမတ္ထု နတ္တကဿ တပဿိနော နမတ္ထု ကကုသန္တဿ မာရသေနာပမတ္တိနော ကောဏာဂမနဿ နမတ္ထု ဗြဟ္မဏဿ ဝုသိမတော ကဿပဿာ စ နမတ္ထု ဝိပ္ပမုတ္တဿ သဗ္ဗဒိ အင်္ဂိရဿဿ နမတ္ထု သစ္စ ဗုဒ္ဓဿ သီရိမတော ယော ဣမံ ဓမ္မံ ဒေသေထိ သဗ္ဗဒုက္ခပနူတနံ ယေ စာပိ နိဗ္ဗုတာ လောကေ ယထာဘူတံ ဝိပဿိတုံ တေ ဇနာ အဘိသုဏာထ မဟန္တာ ဝိတသာရဒါ ဟိတံ ဒေဝမနုဿာနံ ယံ နမဿန္တိ ဂေါတမံ ဝိဇ္ဇာစရဏသမ္ပန္နံ မာနံ ဝိတသာရဒံ ဧတေ စဉ္စီ စ သမ္ဗုဒ္ဓါ အနေကသတ္တကောဋိယော သဗ္ဗေ ဗုဒ္ဓါ သမ္မာသမ္မာ သဗ္ဗေ ဗုဒ္ဓါ မဟိတ္ထိကာ သဗ္ဗေ ဒဿပလုပေတ ဝဿရဇေ ဥပါဂတာ သဗ္ဗေ တေ ပတိဇာနန္တိ အာသဗ္ဗံ ဒါနမုတ္တမံ စက္ခုမန္တဿ စက္ခုငါးတန် ဉာဏ်အမြင်မျိုးရှိတော်မူသော သီရိမတော ဘုန်းကျက်သရေရှိတော်မူသော ဝိပဿိသာ စ ဝိပဿိမည်တွင် ရှင်တော်မြတ်ဘုရားအားလည်း မေကျွန်ုပ်၏ နမောရှိခိုးခြင်းသည် အတုဖြစ်ပါစေသတည်း။ သဗ္ဗဘူတာနုကမ္ပိနော အလုံးစုံသောသတ္တဝါတို့ကို အစဉ်သာနာစောင့်ရှောက်တော်မူတတ်သော သိခိဿာပိ စ သိခိတွင်မည် ဘုရားရှင်ကိုယ်တော်မြတ်အားလည်း မေကျွန်ုပ်၏ နမောရှိခိုးခြင်းသည် အတုဖြစ်ပါစေသတည်း။ နတ္တကဿ မဲ့အရဟတ် ရေစင်မြတ်ဖြင့် ဆေးအပ်ပြီးသည့် ကိလေသာရှိတော်မူထသော tapasvino ချီးမွမ်းတိုက်ပြီး အကျင့်မြတ်ရှိတော်မူထသော vessabhuttassa vessabhuttassa ဝဿဘုမြေတွင်းရှင်တော်မြတ်ဘုရားအားလီ မေကျွန်ုပ်၏ နမောရှိခိုးခြင်းသည် အတ္ထုဖြစ်ပါစေတည်း။ Mārasenappamaddino မန်စစ်သည်တသင်းကို နှိမ်နင်းဖျက်ဆီးတော်မူတတ်သော Kakusandhassa ကကုသန္ဓမြေတွင်းရှင်တော်မြတ်ဘုရားအားလည်း မေကျွန်ုပ်၏ နမောရှိခိုးခြင်းသည် အတ္ထုဖြစ်ပါစေတည်း။ ဗြဟ္မဏဿ မြစ်တားပယ်ရှားအပ်သည် မကောင်းမှုရှိ၍ ဝိသုဒ္ဓိ ဗြဟ္မဏဖြစ်တော်မူထသော Vusīmato ကျင့်သုံးခဲ့ပြီးသည့် အရိယာမဂ်အကျင့်မြတ်ရှိတော်မူထသော Koṇāgamanassa ကောဏဂမနမြေတွင်းရှင်တော်မြတ်ဘုရားအားလည်း မေကျွန်ုပ်၏ နမောရှိခိုးခြင်းသည် အတ္ထုဖြစ်ပါစေတည်း။ Sabbadhi ကိလေသာခပ်သိမ်းတို့မှ vippamuttatha ရှင်းကျွ၍ ကင်းလွတ်တော်မူပြီးဖြစ်တော်မူသော Kassapassa ကဿပတွင် ဘုရားရှင်ကိုယ်တော်မြတ်အားလည်း မေကျွန်ုပ်၏ နမောရှိခိုးခြင်းသည် အတ္ထုဖြစ်ပါစေတည်း။ Yo အကြင် သာကိမင်းသာ ဂေါတမရှင်တော်မြတ်ဘုရားသည် sabbadukkhapanuddhanaṃ ဒုက္ခခပ်သိမ်းငြိမ်းစေပြီး ရှောင်ပယ်နှုတ်ကြောင်းဖြစ်သော imaṃ dhammaṃ ဤတရားမြတ်ဒေသနာတော်ကို တေ သင်သည် ဟောတော်မူခဲ့ပြီးပြီ Aṅgīrasassa ကိုယ်အင်္ဂါမှ ဖြာဖြာရွှန်းလဲထွက်သော ရောင်ခြည်ရှိတော်မူသော sirīmato ကျက်သရေရှင်ဖြစ်တော်မူသော tassa သက်တာ ဗုဒ္ဓဿ ထိုသာကီဝင်မင်းသား ဂေါတမရှင်တော်မြတ်ဘုရားအား မေ အကျွန်ုပ်၏ နမောရှိခိုးခြင်းသည် အတ္ထုဖြစ်ပါစေတည်း။ Loke လောကသုံးဝေပုံပြင်၌ ye cāpi janā အကြင်ရဟန္တာသခင် ပုဂ္ဂိုလ်သူမြတ်တို့သည် nibbutā ကိလေသာဟု အပူငြိမ်းတော်မူကြကုန်သည်ဖြစ်၍ yathābhūtaṃ အဟုတ်အမှန်အတိုင်း vipassitaṃ ထူးသောဉာဏ်အရ သိတော်မူကြကုန်ပြီ။ Te janā ထိုရဟန္တာပုဂ္ဂိုလ်တို့သည် apisuṇā ချောပြစ်ဂုဏ်တိုက်ခြင်းမရှိကြလေကုန်။ Mahantā သီလစသည်ဂုဏ်ကြီးတွေစုံ မြတ်တော်မူကြကုန်၏။ Vītarāgatā အရှင်ကင်းသည် ကြောက်ရွံ့ခြင်းရှိတော်မူကြကုန်၏။ Te janā ထိုရဟန္တာပုဂ္ဂိုလ်တို့သည် devamanussānaṃ နတ်လူတို့၏ hitaṃ အကျိုးစီးပွားကို ပြုတော်မူတတ်သော vijjācaraṇasampannaṃ ဝိဇ္ဇာဉာဏ်အကျင့်စရဏနှင့် ပြည့်ဝကုံလုံးတော်မူသော mahantaṃ ဂုဏ်ပေါင်းညွန့်လူမြတ်တော်မူသော vītarāgataṃ အရှင်ကင်းသည် ကြောက်ရွံ့ခြင်းရှိတော်မူသော Gotamaṃ ဂေါတမရှင်တော်မြတ်ဘုရားကို namassanti ရှိခိုးကြကုန်၏။ Tepi ထိုရဟန္တာသခင်ရှင်သူမြတ်တို့အားလည်း မေကျွန်ုပ်၏ နမောရှိခိုးခြင်းသည် အတ္ထုဖြစ်ပါစေတည်း။ Itisambuddhassa ထိုဝိပဿီအမည်ရှိသော itisambuddhassa ထိုဝိပဿီအစရှိသော ဘုရားမြတ်ခုနှစ်ဆူတို့သည်၎င်း၊ iññī ဘုရားခုနှစ်ဆူတို့မှတပါးကုန်သော anekasattakoṭiyo ကုဋေရာပေါင်းများစွာကုန်သော sambuddhassa ဘုရားမြတ်တို့သည်၎င်း၊ sabbe အလုံးစုံကုန်သော ဗုဒ္ဓရှင်တော်မြတ်ဘုရားတို့သည် asamasama ယှဉ်ပြိုင်နိုင်သူ ရည်တူမရ ရှေးဘုရားတို့နှင့်သာ တူတော်မူကြကုန်၏။ Sabbe အလုံးစုံကုန်သော ဗုဒ္ဓရှင်တော်မြတ်ဘုရားတို့သည် mehatikā ကြီးမားသောတန်ခိုးရှိတော်မူကြကုန်၏။ Sabbetassā balūpetā vissarissehupāgatā, sabbe te paṭijānanti āsabhaṇṭhānamuttamaṃ. Sabbe အလုံးစုံကုန်သော ဘုရားမြတ်တို့သည် tassa balūpetā ဉာဏ်တော် 10 ပါးဘုရားတို့ စွမ်းအားနှင့် ပြည့်စုံတော်မူကြကုန်၏။ Vissarisehi ဝိသရိဇာဉာဏ်တော်တို့နှင့် upāgatā ပြည့်စုံတော်မူကြကုန်၏။ Sabbe အလုံးစုံကုန်သော te ထိုဘုရားမြတ်တို့သည် āsabhaṇṭhānaṃ မြင့်မြတ်ထူးခြားဘုရားတို့ အရိုက်အရာအစစ် sabbaññu အဖြစ်ကို paṭijānanti ဝန်ခံတော်မူကြကုန်၏။ Sīhanādaṃ nadantete parisāsu visāradā, brahmasaggaṃ pavattenti loke appaṭivattiyaṃ. Ete buddhā ထိုဘုရားရှင်တို့သည် parisāsu ပရိသတ်ရှစ်ပါးတို့၌ visāradā ကြောက်ရွံ့ခြင်းကင်း ရဲထင်တော်မူကြကုန်သည်ဖြစ်၍၊ sīhanādaṃ ခြင်္သေ့မင်း၏အသံအလှ တရားအသံတော်ကို nadanti ကြိုးယဉ်တော်မူကြကုန်၏။ Loke လောကသုံးဝင်ပုံအပြင်၌ kiñci ဗြဟ္မာနတ်လူဘယ်သူတစ်ယောက်မျှ appaṭivattiyaṃ မကန့်ကွက်အားမမြစ်တားနိုင်သော brahmasaggaṃ မြတ်သောဓမ္မစက်ကို pavattenti ဖြစ်စေတော်မူကြပေကုန်၏။ Upetā buddhadhammehi atthārasaṃ hi nāyakā, bhaddekaratthakuṇūpetā cittanuviññāṇadharā. နာယက လောကကြီးအကြီးအမှုဦးစီးပဲ့ပြင် ရှင်တော်မြတ်ဘုရားတို့သည် atthārasaṃ hi 18 ပါးကုန်သော buddhadhammehi ဘုရားမြတ်တို့၏သာ ရရာပိုင်ရဂုဏ်တော်တို့နှင့် upetā ပြည့်စုံတော်မူကြပါပဲကုန်၏။ Bhaddekarattā lakkhaṇūpetā 32 ပါးသော ယောက်ျားမြတ်တို့၏ လက္ခဏာတော်တို့နှင့် ပြည့်စုံတော်မူကြပါပဲကုန်၏။ Asītyānubyañjanādharā 80 သော လက္ခဏာတော်ငယ်တို့ကို ဆောင်တော်မူကြပါပေကုန်၏။ Byāmappabhāya thubhavā sabbe te munikuñjarā, buddhā sabbaññuno ete sabbe khiṇāsavāsinā. Sabbe အလုံးစုံကုန်သော te munikuñjarā ထိုမုနိထိုဖျား မြတ်စွာဘုရားတို့သည် byāmappabhāya byāmappabhā လျှံဝါတင်ရွှင် ရောင်ခြည်ဝန်းဖြင့် thubhavā တင့်တယ်ထွန်းညှိ ရောင်ခြည်တော်ရှိတော်မူကြကုန်၏။ Sabbaññuno တရားအလုံးစုံအကုန်သိမြင် sabbaññu ဖြစ်တော်မူကြပါပေကုန်သော sabbe အလုံးစုံကုန်သော ete buddhā ထိုရှင်တော်မြတ်ဘုရားတို့သည် khiṇāsavā ကုန်ပြီးသော āsavā ရှိကြကုန်သော jināgama အောင်မြင် jina ကြီးပင်ဖြစ်တော်မူကြပေကုန်၏။ Mahāpabhā mahātejā mahāpaññā mahabbalā, mahākāruṇikā dhīrā sabbesānaṃ sukhāvahā. Ete buddhā ထိုရှင်တော်မြတ်ဘုရားတို့သည် mahāpabhā ကိုယ်ရောင်ဉာဏ်ရောင် ပြောင်တဝင်းဝင်း ထူးမြတ်သော အရောင်လင်းရှိတော်မူကြကုန်၏။ Mahātejā အစွမ်းအမျိုးမျိုး ကြီးမြတ်သောတန်ခိုးရှိတော်မူကြကုန်၏။ Mahāpaññā ချီးမွမ်းအပ်ပြီး ကြီးမြတ်သောပညာရှိတော်မူကြကုန်၏။ Mahabbalā ကာယဉာဏဗလနှစ်ပါး ကြီးမားသောစွမ်းအားရှိတော်မူကြကုန်၏။ Mahākāruṇikā သတ္တဝါများလွန်သနားသည့် မဟာကရုဏာရှိတော်မူကြကုန်၏။ Dhīrā မြဲခိုင်လှသည့် သမာဓိရှိတော်မူကြကုန်၏။ Sabbesānaṃ သတ္တဝါအလုံးစုံတို့၏ sukhāvahā ချမ်းသာကို ရွက်ဆောင်တော်မူတတ်ကုန်၏။ Dīpā nāthā patiṭṭhā ca tāṇā leṇā ca pāṇinaṃ, gatī bandhū mahassāsā saraṇā ca hitesino. Ete buddhā ထိုရှင်တော်မြတ်ဘုရားတို့သည် pāṇinaṃ သတ္တဝါတို့၏ dīpā ca ကျုံးကြီးပမာ မှီခိုရာလီ ဖြစ်တော်မူကြကုန်၏။ Nāthā ca ကိုးကွယ်အားထားရာလီ ဖြစ်တော်မူကြပေကုန်၏။ Patiṭṭhā ca ထောက်ရာတည်ရာ မှီရာလီ ဖြစ်တော်မူကြကုန်၏။ Tāṇā ca ဝဋ်ဒုက္ခမှ လီကယ်တင်စောင့်ရှောက်တော်မူကြကုန်၏။ Leṇā ca ဘေးမရောက်အောင် တိမ်းရှောင်ပုန်းအောင်ရာလီ ဖြစ်တော်မူကြကုန်၏။ Bandhū ca မိတ်ကောင်းဆွေကောင်းလီ ဖြစ်တော်မူကြကုန်၏။ Mahassāsā ca ထူးမြတ်သော ထောက်တည်မှီခိုရာလီ ဖြစ်တော်မူကြကုန်၏။ Saraṇā ca ဆင်းရဲဒုက္ခကို ဖျက်ဆီးတော်မူကြကုန်၏။ Hitesino အကျိုးစီးပွားကိုသာ ရှာမိတော်မူလျက်ရှိကြပေကုန်၏။ Sadevakassa lokassa sabbe ete parāyaṇā, tesāhaṃ sirasā pāde vandāmi purisottame. Sabbe အလုံးစုံကုန်သော ete buddhā ထိုရှင်တော်မြတ်ဘုရားတို့သည် sadevakassa နတ်နှင့်တကမ္ဘာသော lokassa သတ္တဝါအပေါင်း၏ parāyaṇā ထူးမြတ်သော မှီခိုဆည်းကပ်ရာ ဖြစ်တော်မူကြပါပေကုန်၏။ Purisottame ဂုဏ်တော်ကယ်လွန် ယောက်ျားမွန် ပုဂ္ဂိုလ်မြတ် ဖြစ်တော်မူကြပေကုန်သော te ထိုရှင်တော်မြတ်ဘုရားတို့ကို၎င်း၊ tesaṃ ထိုရှင်တော်မြတ်ဘုရားတို့၏ pāde ခြေတော်ဆုံး ကြာပတုတို့ကို၎င်း၊ ahaṃ ဘုရားတပည့်တော်သည် sirasā ဥခေါင်းရတနာမြတ်အင်္ဂါဖြင့် vandāmi ဂုဏ်တော်ထုံးမွန်း ပုံတော်မှန်လျက် ချီးမွမ်းထောမနာ ပဏာညွတ်ကြိုး လက်ဆုံမိုး၍ ရှိခိုးကန်တော်ပါ၏ မြတ်စွာဘုရား။ Vacasā manasā ceva vandāmete tathāgate, sayane āsane ṭhāne gamane cāpi sabbadā. Ahaṃ အကျွန်ုပ်သည် ete tathāgate ထိုရှင်တော်မြတ်ဘုရားတို့ကို sayane ca အိပ်သောအခါ၌၎င်း၊ āsane ca ထိုင်သောအခါ၌၎င်း၊ ṭhāne ca ရပ်သောအခါ၌၎င်း၊ gamane cāpi သွားသောအခါ၌၎င်း၊ sabbadā အခါခပ်သိမ်း၊ vacasā ceva နှုတ်ဖြင့်၎င်း၊ manasā ca စိတ်ဖြင့်၎င်း၊ vandāmi ဂုဏ်တော်ထုံးမွန်း ပုံတော်မှန်လျက် ချီးမွမ်းထောမနာ ပဏာညွတ်ကြိုး လက်ဆုံမိုး၍ ရှိခိုးပါ၏ အရှင်ဘုရား။ Sadā sukhena rakkhantu buddhā santikarā tuvaṃ, tehi no rakkhito santo mutto sabbabhayehi ca. Santikarā ဒုက္ခခပ်သိမ်း ငြိမ်းအေးမှုကို ပြုတော်မူတတ်ကုန်သော ဗုဒ္ဓရှင်တော်မြတ်ဘုရားတို့သည် tuvaṃ သင့်ကို sadā အခါခပ်သိမ်း sukhena ချမ်းသာရေးဖြင့် rakkhantu စောင့်ရှောက်တော်မူကြပါစေကုန်သတည်း။ Tehi ထိုမြတ်စွာဘုရားတို့သည် rakkhito စောင့်ရှောက်အပ်သည် santo ဖြစ်သော tvaṃ သင်သည် sabbabhayehi ဘေးခပ်သိမ်းတို့မှ mutto ca ကင်းလွတ်ရသည်လီ bhavatu ဖြစ်ပါစေသတည်း။ Sabbarogavinimutto sabbasantāpavajjito, sabbaveramatikkanto nibbuto ca tuvaṃ bhava. Tuvaṃ သင်သည် sabbaroga ရောဂါမှန်သမျှမှ vippamuttaṃ ca အထူးကင်းလွတ်ရသည်၎င်း၊ sabbasantāpavajjito ca ပူပန်ခပ်သိမ်း ရှောင်ကွင်းအပ်သည်၎င်း၊ pāpā verā ရန်မျိုးမှန်သမျှကို atikkanto cha ကျော်လွှားလွန်မြောက်ရသည်၎င်း hottvā ဖြစ်၍ nibbuto ca ငြိမ်းအေးသည်လီ ဘဝ ဖြစ်ပါစေ။ Tesaṃ tejena sīlena khantimettābalena ca tepi amhe anurakkhantu ārogyena sukhena ca. Tesaṃ ထိုရှင်တော်မြတ်ဘုရားတို့၏ tejena ca သစ္စာတော်ဖြင့်၎င်း၊ sīlena ca သီလတော်ဖြင့်၎င်း၊ khantimettābalena ca ခန္တီမေတ္တာတရား၏စွမ်းပကားဖြင့်၎င်း၊ tepi ထိုဘုရားမြတ်တို့သည်လီ ārogyena ရောဂါကင်းရှင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ amhe ငါတို့ကို anurakkhantu အစဉ်တစိုက်စောင့်ရှောက်တော်မူကြပါစေကုန်သတည်း။ Dvāraddisāsmiṃ disābhāge santi bhūtā mahiddhikā, tepi amhe anurakkhantu ārogyena sukhena ca. Puratthimāsmiṃ disābhāge အရှေ့ဘက်အရပ်မျက်နှာ၌ mahiddhikā ကြီးမားသောတန်ခိုးရှိကြကုန်သော bhūtā ဂန္ဓဗ္ဗနတ်တို့သည် santi ရှိကြပေကုန်၏။ Tepi ထိုဂန္ဓဗ္ဗနတ်တို့သည်လီ amhe ငါတို့ကို ārogyena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Dakkhiṇāsmiṃ disābhāge santi devā mahiddhikā, tepi amhe anurakkhantu ārogyena sukhena ca. Dakkhiṇāsmiṃ disābhāge တောင်ဘက်အရပ်မျက်နှာ၌ mahiddhikā ကြီးသောတန်ခိုးရှိတော်မူကြကုန်သော devā ကုမ္ဘနတ်တို့သည် santi ရှိကုန်၏။ Tepi ထိုကုမ္ဘနတ်တို့သည်လီ amhe ငါတို့ကို ārogyena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Pacchimāsmiṃ disābhāge santi nāgā mahiddhikā, tepi amhe anurakkhantu ārogyena sukhena ca. Pacchimāsmiṃ disābhāge အနောက်ဘက်အရပ်မျက်နှာ၌ mahiddhikā ကြီးသောတန်ခိုးရှိကုန်သော nāgā နဂါးတို့သည် santi ရှိကုန်၏။ Tepi ထိုနဂါးတို့သည်လီ amhe ငါတို့ကို ārogyena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Uttarāsmiṃ disābhāge santi yakkhā mahiddhikā, tepi amhe anurakkhantu ārogyena sukhena ca. Uttarāsmiṃ disābhāge မြောက်ဘက်အရပ်မျက်နှာ၌ mahiddhikā ကြီးသောတန်ခိုးရှိကြပေကုန်သော yakkhā ဘီလူးတို့သည် santi ရှိကုန်၏။ Tepi ထိုဘီလူးတို့သည်လီ amhe ငါတို့ကို ārogyena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Puratthimena dhataraṭṭho dakkhiṇena virūḷhako, pacchimena virūpakkho kuvero uttaraṃ disaṃ. Puratthimena အရှေ့အရပ်၌ dhataraṭṭho ဓတရထနတ်မင်းသည် အတ္တိရှိ၏။ Dakkhiṇena တောင်အရပ်၌ virūḷhako ဝိရူဠကနတ်မင်းသည် အတ္တိရှိ၏။ Pacchimena အနောက်အရပ်၌ virūpakkho ဝိရူပက္ခနတ်မင်းသည် အတ္တိရှိ၏။ Uttaraṃ disaṃ မြောက်အရပ်၌ kuvero ကုဝေရနတ်မင်းသည် အတ္တိရှိ၏။ Cattāro te mahārājā lokapālā yasassino, tepi amhe anurakkhantu ārogyena sukhena ca. Cattāro လေးယောက်ကုန်သော te mahārājā ထိုနတ်မင်းကြီးတို့သည် lokapālā လောကကိုစောင့်ရှောက်တတ်ကုန် yasassino မြတ်သောအကြံဉာဏ်ရှိကြပေကုန်၏။ Tepi ထိုလောကပါဠနတ်မင်းကြီးလေးယောက်တို့သည်လီ amhe ငါတို့ကို ārogyena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Ākāsaṭṭhā ca bhummaṭṭhā devā nāgā mahiddhikā, tepi amhe anurakkhantu ārogyena sukhena ca. Ākāsaṭṭhā ကောင်းကင်၌တည်ကုန်သော mahiddhikā ကြီးသောတန်ခိုးရှိကုန်သော devā ca နတ်တို့သည်၎င်း၊ bhummaṭṭhā မြေ၌တည်ကုန်သော mahiddhikā ကြီးသောတန်ခိုးရှိကုန်သော devā ca နတ်တို့သည်၎င်း၊ nāgā ca နဂါးတို့သည်၎င်း santi ရှိကုန်၏။ Tepi ထိုနတ်နဂါးတို့သည်လီ amhe ငါတို့ကို ārogyena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Iddhimanto ca ye devā vasantā idha sāsane, tepi amhe anurakkhantu ārogyena sukhena ca. Idha sāsane မြတ်စွာဘုရား၏သာသနာတော်၌ vasantā နေကြကုန်သော iddhimanto လွန်ကဲသောတန်ခိုးရှိကြပေကုန်သော ye devā အကြင်နတ်တို့သည်လီ santi ရှိကုန်၏။ Tepi ထိုနတ်တို့သည်လီ amhe ငါတို့ကို ārogyena ca ရောဂါကင်းရေးအားဖြင့်၎င်း၊ sukhena ca ချမ်းသာရေးအားဖြင့်၎င်း၊ anurakkhantu အစဉ်စောင့်ရှောက်ကြပါစေကုန်သတည်း။ Sabbītiyo vivajjantu, soggo rogo vinassatu, mā te bhavatvantarāyā, sukhī dīghāyuko bhava. avītiyā လုံးစုံသော ဘေးရန်တို့သည် vivajjantu ကွင်းဖယ်ရှောင်ရှားကြပါစေကုန်သတည်း။ Soko စိုးရိမ်ပူပန်ခြင်းသည်၎င်း၊ rogo အနာရောဂါမျိုးသည်၎င်း၊ vinassatu မကျမရောက် ကင်းပျောက်ပါစေသတည်း။ Esā antarāyā ဘေးရန်အန္တရာယ်တို့သည် mā bhavantu မဖြစ်ကြပါစေကုန်သတည်း။ တွင်သင်သည် sukhī ကိုယ်စိတ်နှစ်ဖြာ ချမ်းသာခြင်းရှိသည်ဖြစ်၍၊ dīghāyukā ရှည်သောအသက်ရှိသည် ဘဝ ဘဝတု ဖြစ်ပါစေသာ။ Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti āyu vaṇṇo sukhaṃ balaṃ. Abhivādanasīlissa ရှိခိုးခြင်းအလေ့ရှိပေထသော niccaṃ အမြဲမပြတ် vuḍḍhāpacāyino အသက်သိက္ခာသာသူ ကြီးသူတို့ကို ရိုသေမှုပြုလေ့ရှိသောသူအား āyu အသက်တန်သည်၎င်း၊ vaṇṇo ca ရုပ်ရည်အဆင်းသည်၎င်း၊ sukhaṃ ca ချမ်းသာခြင်းသည်၎င်း၊ balaṃ ca ခွန်အားသည်၎င်း၊ cattāro လေးပါးကုန်သော ဓမ္မတရားတို့သည် vaḍḍhanti တနေ့တခြား တနေ့တခြား တိုးပွား၍လာကြလေကုန်သတည်း။ Parittaṃ yaṃ bhaṇantassa nisinna ṭhānado vanaṃ, udakampi vināseti sabbameva parissayaṃ. Sotthinā gabbhavuṭṭhānaṃ yañca sādheti taṅkhaṇe, therassa aṅgulimālassa lokanāthena bhāsitaṃ, kappaṭṭhāyaṃ mahātejaṃ parittaṃ taṃ bhaṇāma he. ဟေ အို သူတော်ကောင်းတို့၊ yaṃ parittaṃ အကြင် aṅgulimālasso ပုရိတ်တော်ကို bhaṇantassa ရွတ်ဆိုသောပုဂ္ဂိုလ်၏ nisinna ṭhānado vanaṃ နေရာထိုင်ခုံကို ရေစီးကြောင်းဖြစ်သော udakaṃ ရေသောမှလည်း sabbameva လုံးစုံသာလျှင်ဖြစ်သော parissayaṃ ဘေးရန်ကို vināseti ကင်းပျောက်စေနိုင်ပေ၏။ Yaṃ parittaṃ အကြင် aṅgulimālasso ပုရိတ်တော်သည် taṅkhaṇe ပုရိတ်ရွတ်စဉ် ထိုအခိုက်မှာပင်လျှင် sotthinā ချမ်းချမ်းသာသာဖြင့် gabbhavuṭṭhānassa ကိုယ်ဝန်မှထ မွေးဖွားရခြင်းကိုလီ sādheti ပြီးစီးစေနိုင်ပေ၏။ Aṅgulimālassa အင်္ဂုလိမာလမည်သော therassa မထေရ်အား lokanāthena မြတ်စွာဘုရားသည် bhāsitaṃ ဟောတော်မူအပ်သော kappaṭṭhāyaṃ ကမ္ဘာဆုံးသည်အထိ တည်တတ်သော သဘာဝရှိသော mahātejaṃ ကြီးမားသော အစွမ်းသတ္တိရှိပေသော taṃ parittaṃ ထိုအင်္ဂုလိမာလသို့ ပုရိတ်တော်ကို mayaṃ ငါတို့သည် bhaṇāma ရွတ်ကြပါကုန်စို့။ Yatohaṃ bhagini ariyāya jātiyā jāto, nābhijānāmi sañcicca pāṇaṃ jīvitā voropetā, tena saccena sotthi te hotu sotthi gabbhassa. Bhagini nāma အဟံ ငါသည် yato အကြင်အခါမှ patthāya စ၍ ariyāya jātiyā အရိယဇာတ်ဖြင့် jāto ဖြစ်ခဲ့၏။ Tato ထိုအခါမှစ၍ sañcicca သေစေလိုသောစေတနာဖြင့် အားထုတ်၍ pāṇaṃ သတ္တဝါကို jīvitā ဇီဝိတိန္ဒြိမှ voropetā ချခဲ့သတ်ခဲ့သည်ဟု၍ nābhijānāmi မသိခဲ့ပေ။ Etena saccena ထိုသစ္စာစကားကြောင့် te သင့်အား sotthi ချမ်းသာခြင်းသည် hotu ဖြစ်ပါစေသတည်း။ Gabbhassa သူငယ်၏ sotthi ချမ်းသာခြင်းသည် hotu ဖြစ်ပါစေသတည်း။ Saṃsāre santaraṃ ṭhānaṃ sabbadukkhavināsane, satta dhamme ca bojjhaṅge mārasenāpamaddane, bujjhitvā ca yesime sattātibhavā muttakuttamā, ajātimajarābyādhiṃ amataṃ nirbhayaṃ gatā, evamādiguṇūpetaṃ anekaguṇasaṅgahaṃ, osadhañca imaṃ mantaṃ bojjhaṅgañca bhaṇāma he. ဟေ အို သူတော်ကောင်းတို့၊ saṃsāre သံသရာ၌ santaraṃ ṭhānaṃ ကျင်လည်ကြကုန်သော သတ္တဝါတို့၏ sabbadukkhavināsane ဒုက္ခခပ်သိမ်းတို့ကို ပျောက်ငြိမ်းစေတတ်ကုန်သော mārasenāpamaddane မရ်စစ်သည် အသင်းအပင်တို့ကို နှိမ်နင်းဖျက်ဆီးတတ်ကုန်သော bojjhaṅge ဘုဇင်မည်ကုန်သော satta ခုနှစ်ပါးကုန်သော ရေးတိမ်မည့်အကျင့်တရားတို့ကို bujjhitvā သိကြလေကုန်သောကြောင့် uttama မြတ်ကုန်သော ime satta ဤပုဂ္ဂိုလ်တို့သည် tibhava ဘဝသုံးပါးမှ mutta လွတ်မြောက်ကြကုန်သည်ဖြစ်၍၊ ajātiṃ paṭisandhi နေခြင်းအလျဉ်မရှိပေသော၊ ajaraṃ အိုခြင်းအလျဉ်မရှိပေသော၊ abyādhiṃ နာဖျားယာခြင်းအလျဉ်မရှိပေသော nirbhayaṃ ဘေးမရှိသော nibbānaṃ နိဗ္ဗာန်သို့ gatā ရောက်ကြရလေကုန်ပြီ။ Evamādiguṇūpetaṃ ဤသို့အစရှိသော အကျိုးဂုဏ်အင်အာနိသင်တို့နှင့်ပြည့်စုံပေသော anekaguṇasaṅgahaṃ ဂုဏ်ပေါင်းများစွာသိမ်းယူရာဖြစ်ပေသော osadhañca ရောဂါပျောက်ရေးဝဲ ဆေးသဖွယ်လီဖြစ်ပေသော mantañca အန္တရာယ်ကင်းရေးဝဲ မန္တန်သဖွယ်လီဖြစ်ပေသော imaṃ bojjhaṅgaṃ ဤဘုဇင်္ဂသုတ် ပရိတ်တော်ကို mayaṃ ငါတို့သည် bhaṇāma ရွတ်ကြပါကုန်စို့။ Bojjhaṅgo satisaṅkhāto dhammānaṃ vicayo tathā, vīriyampīti passaddhi bojjhaṅgā ca tathāpare. Samādhupekkhābojjhaṅgā sattete sabbadassinā, muninā sammadakkhātā bhāvitā bahulīkatā, taṃ vadanti abhiññāya nibbānāya ca bodhiyā, etena saccavajjena sotthi te hotu sabbadā. Satisaṅkhāto satiupasayo bojjhaṅgo ca bojjhaṅge ၎င်း၊ dhammānaṃ vicayo ca dhammavicayabbojjhaṅge ၎င်း၊ tattha domanassapabbāviriyañca vīriyabbojjhaṅge ၎င်း၊ pītipassaddhibojjhaṅgā ca pītibojjhaṅga passaddhibojjhaṅga တို့၎င်း၊ tattha ထို့ပြင် apare တပါးကုန်သော samādhupekkhabojjhaṅgā ca သမာဓိဘုဇ္ဈင်္ဂ ဥပေက္ခာဘုဇ္ဈင်္ဂ တို့၎င်း၊ iti ဤသို့ sabbadassinā တရားအလုံးစုံကို ကုန်စင်သိမြင်တော်မူသော muninā မြတ်စွာဘုရားသည် sammadakkhātā ကောင်းစွာဟောကြားတော်မူအပ်ကုန်သော satta ခုနှစ်ပါးကုန်သော ete ဘုဇ္ဈင်္ဂတရားခုနှစ်ပါးတို့သည် bhāvitā ပွားများအပ်ကုန်သည်ရှိသော bahulīkatā ကြိမ်ဖန်များစွာ အလေ့အလာပြုအပ်ကုန်သည်ရှိသော abhiññāya ca သစ္စာလေးပါးကိုသိခြင်းငှာ၎င်း၊ nibbānāya ca နိဗ္ဗာန်အလို့ငှာ၎င်း၊ bodhiyā ca မဂ်ဉာဏ်အလို့ငှာ၎င်း taṃ vadanti ဖြစ်ကုန်၏။ Etena saccavajjena ဤသစ္စာစကားကြောင့် te သင့်အား sabbadā အခါခပ်သိမ်း sotthi ချမ်းသာခြင်းသည် hotu ဖြစ်ပါစေသတည်း။ Ekasmiṃ samaye nātho moggallānañca kassapaṃ gilāne dukkhite disvā bojjhaṅge satta adesayi. Ekasmiṃ samaye အခါတစ်ပါး၌ nātho မြတ်စွာဘုရားသည် moggallānañca မောဂ္ဂလာနမထေရကို၎င်း၊ kassapañca ကဿပမထေရကို၎င်း၊ gilāne မကျန်းမမာသည်တို့ကို၊ dukkhite ဆင်းရဲခြင်းသို့ရောက်သည်တို့ကို disvā မြင်တော်မူသည်ဖြစ်၍၊ satta bojjhaṅge ဘုဇ္ဈင်္ဂတရားခုနှစ်ပါးတို့ကို desayi ဟောတော်မူပြီ။ Esā cāpi nandiṭṭho rogāmuccesu tiṅgane, etena saccavajjena sotthi te hotu sabbadā. Tesā ထိုမထေရမြတ်တို့သည် taṃ ထိုဘုဇ္ဈင်္ဂတရားခုနှစ်ပါးကို abhinanditvā နှစ်သက်အားရခံယူကြကုန်၍၊ tiṅgane ထိုခဏ၌၊ rogā ရောဂါမှ muccesu လွတ်မြောက်တော်မူကြလေကုန်ပြီ။ Etena saccavajjena ဤသစ္စာစကားကြောင့် te သင့်အား sabbadā အခါခပ်သိမ်း sotthi ချမ်းသာခြင်းသည် hotu ဖြစ်ပါစေသတည်း။ Ekadā dhammarājāpi gelaññenābhipīḷito, cundattherena taññeva bhaṇāpetvāna sādaraṃ, sammoditvāna ābādhā tamhā vuṭṭhāsi ṭhānaso, etena saccavajjena sotthi te hotu sabbadā. Ekadā အခါတစ်ပါး၌ dhammarājāpi တရားဘုရင် ဘုရားရှင်သည်လည်း gelaññena ရောဂါဝေဒနာသည် abhipīḷito ပြင်းထန်စွာနှိပ်စက်အပ်သည်ဖြစ်၍၊ cundattherena စုန္ဒမထေရကို taññeva ထိုဘုဇ္ဈင်္ဂတရားတော်ကိုပင် sādaraṃ ရိုသေလေးစားစွာ bhaṇāpetvāna ရွတ်ဆိုစေ၍၊ sammoditvāna ဝမ်းမြောက်တော်မူသောကြောင့် ṭhānaso တခဏခြင်းမှ tamhā ābādhā ထိုရောဂါဝေဒနာမှ vuṭṭhāsi ထမြောက်တော်မူခဲ့လေပြီ။ Etena saccavajjena ဤသစ္စာစကားကြောင့် te သင့်အား sabbadā အခါခပ်သိမ်း sotthi ချမ်းသာခြင်းသည် hotu ဖြစ်ပါစေသတည်း။ Pahīnā tesaṃ ābādhā tiṇṇannampi mahesinaṃ, maggāhatakilesā va pattānuppattidhammataṃ, etena saccavajjena sotthi te hotu sabbadā. Maggāhatā အရိယာမဂ်တရားတို့သည် ပယ်ရှားဖျက်ဆီးအပ်ကုန်သော kilesā ကိလေသာတရားတို့သည် anuppattidammataṃ တဖန်ထပ်ကာမဖြစ်ပေါ်လာခြင်းသဘောရှိသည်အဖြစ်သို့ pattā iva ရောက်ရကုန်သကဲ့သို့ tattha ထိုအတူ tiṇṇannampi သုံးပါးလှီးဖြစ်ကုန်သော mahesinaṃ သီလက္ခဏာစသည်ဖွေရှာ မြတ်စွာဘုရားနှစ်ပါးသောထေရ်အရှင်တို့၏ pahīnā ဘုဇ္ဈင်္ဂတရားဖြင့် ပယ်ရှားအပ်ပြီးကုန်သော tesaṃ ābādhā ထိုရောဂါတို့သည်လည်း anuppattidammataṃ တဖန်ထပ်ကာမဖြစ်လာခြင်းသဘောရှိသည်ဖြစ်သို့ pattā ရောက်ကုန်မည်။ Etena saccavajjena ဤသစ္စာစကားကြောင့် te သင့်အား sabbadā အခါခပ်သိမ်း sotthi ချမ်းသာခြင်းသည် hotu စင်စစ်မသွေဖြစ်ပါစေသတည်း။ Yaṃ dunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, buddhānubhāvena vināsamentu. Yaṃ dunnimittañca အကြင်မကောင်းသောနိမိတ်သည်၎င်း၊ yaṃ avamaṅgalañca အကြင်အမင်္ဂလာသည်၎င်း၊ sakuṇassa ငှက်ဆိုး၏ amanāpo နှစ်သက်ဖွယ်မရှိသော yo saddo ca အကြင်အသံသည်၎င်း၊ yo pāpaggaho ca အကြင်ပါပအကျိုးသည်၎င်း၊ akantaṃ နှစ်လိုဖွယ်မရှိသော yaṃ dussupinañca အကြင်မကောင်းသောအိပ်မက်သည်၎င်း santi ရှိကုန်၏။ Ete dunnimittādayo ထိုမကောင်းသောနိမိတ်စသည်တို့သည် buddhānubhāvena ဘုရားမြတ်၏အာနုဘော်ကြောင့် vināsaṃ အလျင်မရောက် ကင်းပျောက်ခြင်းသို့ entu ရောက်ပါစေကုန်သတည်း။ Yaṃ dunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, dhammānubhāvena vināsamentu. Yaṃ dunnimittañca ယင်း မကောင်းသော နိမိတ်သည်၎င်း၊ yaṃ avamaṅgalañca အကြင် အမင်္ဂလာသည်၎င်း၊ sakuṇassa ငှက်ဆိုး၏ amanāpo နှစ်သက်ဖွယ်မရှိသော yo saddo ca အကြင် အသံသည်၎င်း၊ yo pāpaggaho ca အကြင် ပါပဂြိုဟ်သည်၎င်း၊ akantaṃ နှစ်လိုဖွယ်မရှိသော၊ yaṃ dussupinañca ယင်း မကောင်းသော အိပ်မက်သည်၎င်း၊ santi ရှိကုန်၏။ Ete dunnimittattayā ထိုမကောင်းသော နိမိတ်စသည်တို့သည် dhammānubhāvena တရားတော်တို့၏ အာနုဘော်ကြောင့် vināsaṃ အလျင်မရောက် ကင်းပျောက်ခြင်းသို့ entu ရောက်ပါစေကုန်သတည်း။ Yaṃ dunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, saṅghānubhāvena vināsamentu. Yaṃ dunnimittañca အကြင် မကောင်းသော နိမိတ်သည်၎င်း၊ yaṃ avamaṅgalañca အကြင် အမင်္ဂလာသည်၎င်း၊ sakuṇassa ငှက်ဆိုး၏ amanāpo နှစ်သက်ဖွယ်မရှိသော၊ yo saddo ca အကြင် အသံသည်၎င်း၊ yo pāpaggaho ca အကြင် ပါပဂြိုဟ်သည်၎င်း၊ akantaṃ နှစ်လိုဖွယ်မရှိသော၊ yaṃ dussupinañca အကြင် မကောင်းသော အိပ်မက်သည်၎င်း၊ santi ရှိကုန်၏။ Ete dunnimittattayā ထိုမကောင်းသော နိမိတ်စသည်တို့သည် saṅghānubhāvena သံဃာတော်တို့၏ အာနုဘော်ကြောင့် vināsaṃ အလျင်မရောက် ကင်းပျောက်ခြင်းသို့ entu pāpentu ရောက်ပါစေကုန်သတည်း။ Dukkhappattā ca niddukkhā, bhayappattā ca nibbhayā, sokappattā ca nissokā, hontu sabbepi pāṇino. Dukkhappattā ဆင်းရဲဒုက္ခ ဆိုက်ရောက်နေကြကုန်သော၊ sabbepi အလုံးစုံလည်းဖြစ်ကုန်သော၊ pāṇino သတ္တဝါပေါင်းတို့သည် niddukkhā ca ဆင်းရဲခြင်းမရှိကြကုန်သည်လျှင် hontu ဖြစ်ကြပါစေကုန်သတည်း။ Bhayappattā ဘေးအန္တရာယ် ဆိုက်ရောက်၍နေကြကုန်သော၊ sabbepi အလုံးစုံလည်းဖြစ်ကုန်သော၊ pāṇino သတ္တဝါပေါင်းတို့သည် nibbhayā ca ဘေးအန္တရာယ်မရှိကြကုန်သည်လျှင် hontu ဖြစ်ကြပါစေကုန်သတည်း။ Sokappattā စိုးရိမ်ပူဆွေးခြင်းသို့ ဆိုက်ရောက်၍နေကြကုန်သော၊ sabbepi အလုံးစုံလည်းဖြစ်ကုန်သော၊ pāṇino သတ္တဝါတို့သည် nissokā ca စိုးရိမ်ပူဆွေးခြင်းမရှိကြကုန်သည် hontu ဖြစ်ကြပါစေကုန်သတည်း။ Ettāvatā ca amhehi sambhataṃ puññasampadaṃ, sabbe devānumodantu sabbasampattisiddhiyā. Sampattidāna စကား မြွက်ကြားလိုက်ပါဦး။ Ettāvatā ဤမျှအတိုင်းရှိရှိသော တရားအလျင် စကားအစဉ်ဖြင့် amhehi ငါတို့သည် sambhataṃ ကောင်းစွာဆည်းပူးပါသော puññasampadaṃ ကောင်းမှု၏ ပြည့်စုံခြင်းကို sabbe အလုံးစုံကုန်သော devā နတ်တို့သည် sabbasampattisiddhiyā စည်းစိမ်များစွာ ချမ်းသာအကုန် ပြည့်စုံပြည့်မြောက်ခြင်းငှာ anumodantu သာဓုသာဓု အနုမောဒနာပြုကြပါကုန်လော။ Dānaṃ dadantu saddhāya, sīlaṃ rakkhantu sabbadā, bhāvanābhiratā hontu, gacchantu devatāgatā. Saddhāya ရတနာသုံးတန် ကံကံအကျိုး မြတ်နိုးယုံကြည်ကြကုန်၍ dānaṃ အလှူဒါနကို dadantu လှူကြပါကုန်လော။ Sabbadā အခါမလပ် sīlaṃ သီလကို rakkhantu စောင့်ရှောက်ကြပါကုန်လော။ Bhāvanābhiratā သမထဝိပဿနာဘာဝနာ၌ နှစ်ခြိုက်ရွှင်ပျော်မွေ့လျောကြကုန်သည် hontu ဖြစ်ကြပါကုန်လော။ Āgatā ပရိတ်တရားတော်နာယူရန် ဆိုက်ရောက်လာကြကုန်သော devatā နတ်တို့သည် gacchantu ကိုယ်ရာဌာနပြန်ကြပါကုန်လော။ Sabbe buddhā balappattā, paccekānañca yaṃ balaṃ, arahantānañca tejena, rakkhaṃ bandhāmi sabbaso. Balappattā ကာယဗလ ဉာဏဗလ စွမ်းအားကို ရပိုင်တော်မူကြကုန်သော sabbe အလုံးစုံကုန်သော ye buddhā အကြင်ဘုရားရှင်တို့သည် santi ရှိတော်မူကြကုန်၏။ Tejena ထိုဘုရားရှင်တို့၏၎င်း၊ paccekānañca ပစ္စေကဗုဒ္ဓတို့၏၎င်း၊ yaṃ balaṃ အကြင်စွမ်းအား ရှိန်စွာ အာနုဘော်သည် အတ္တိ ရှိ၏။ Tena balena ca ထိုအစွမ်းအာနုဘော်ဖြင့်၎င်း၊ arahantānaṃ ရဟန္တာပုဂ္ဂိုလ်အပေါင်းတို့၏ tejena ca တန်ခိုးတေဇောအာနုဘော်ဖြင့်၎င်း၊ sabbaso အခပ်ခပ်သိမ်း rakkhaṃ အကာအကွယ်အစောင့်အရှောက်ကို ahaṃ ငါသည် bandhāmi ဖွဲ့ပါ၏။ Yaṃ kiñci vittaṃ idha vā huraṃ vā saggesu vā, yaṃ ratanaṃ paṇītaṃ na no samaṃ atthi tathāgatena, idampi buddhe ratanaṃ paṇītaṃ, etena saccena suvatthi hotu. Yaṃ kiñci vittaṃ idha vā huraṃ vā saggesu vā, yaṃ ratanaṃ paṇītaṃ na no samaṃ atthi tathāgatena, idampi dhamme ratanaṃ paṇītaṃ, etena saccena suvatthi hotu. Yaṃ idha vā ဤလူပြည်၌၎င်း၊ huraṃ vā နဂါးကလုာ်စသည် ပြည်တစ်ပါး၌၎င်း၊ yaṃ kiñci အလုံးစုံသော vittaṃ ဥစ္စာရတနာသည် atthi ရှိ၏။ သဂေသူဝါ နတ်ပြည် ဗြဟ္မာ့ပြည်တို့၌လည်း ပဏီတံ ကောင်းမြတ်သော ယံရတနာ ယာဉ်ရတနာသည် အတ္တိ ရှိပါပေ၏။ အထ ဤ လောကီဘွယ်ရာ ရတနာပေါင်းတို့တွင် တထာဂတေန မြတ်စွာဘုရားနှင့် သမံ တူညီသော ရတနာကား န နော အတ္တိ မရှိသည်သာလျှင်တည်း။ ဗုဒ္ဓေ မြတ်စွာဘုရား၌ ဣဒမ္ပိ ရတနံ ဤရတနာ၏ အဖြစ် နှစ်သက်ဖွယ် ဂုဏ်ရည်သည်လည်း ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္တိ ဟောတု သတ္တဝါတို့ ချမ်းသာပါစေသတည်း။ ဣဒဝါ ဤလူပြည်၌၎င်း ဟူရံဝါ နဂါးဂလုံး စသည်ပြည်တစ်ပါး၌၎င်း ယံကိဉ္စီ အလုံးစုံသော ဝိတ္တံ ဥစ္စာရတနာသည် အတ္တိ ရှိ၏။ သဂေသူဝါ နတ်ပြည် ဗြဟ္မာ့ပြည်တို့၌လည်း ပဏီတံ ကောင်းမြတ်သော ယာဉ်ရတနာ ယာဉ်ရတနာသည် အတ္တိ ရှိ၏။ အထ ဤရတနာပေါင်းတို့တွင် ဓမ္မေန တရားတော်မြတ်နှင့် သမံ တူညီသော ရတနာကား န နော အတ္တိ မရှိသည်သာတည်း။ ဓမ္မေ တရားတော်မြတ်၌ ဣဒမ္ပိ ရတနံ ဤရတနာ၏အဖြစ် နှစ်သက်ဖွယ် ဂုဏ်ရည်သည်လည်း ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္တိ ဟောတု သတ္တဝါတို့ ချမ်းသာပါစေသတည်း။ ဣဒဝါ ဤလူပြည်၌၎င်း ဟူရံဝါ နဂါးဂလုံး စသည်ပြည်တစ်ပါး၌၎င်း ယံကိဉ္စီ အလုံးစုံသော ဝိတ္တံ ဥစ္စာရတနာသည် အတ္တိ ရှိ၏။ သဂေသူဝါ နတ်ပြည် ဗြဟ္မာ့ပြည်တို့၌လည်း ပဏီတံ ကောင်းမြတ်သော ယာဉ်ရတနာ ယာဉ်ရတနာသည် အတ္တိ ရှိ၏။ အထ ဤရတနာပေါင်းတို့တွင် သံဃေန သံဃာတော်မြတ်နှင့် သမံ တူညီသော ရတနာကား န နော အတ္တိ မရှိသည်သာလျှင်တည်း။ သံဃေ သံဃာတော်မြတ်၌ ဣဒမ္ပိ ရတနံ ဤရတနာ၏အဖြစ် နှစ်သက်ဖွယ် ဂုဏ်ရည်သည်လည်း ပဏီတံ ထူးမြတ်လှပါပေ၏။ ဧတေန သစ္စေန ဤသစ္စာစကားကြောင့် သုဝတ္တိ ဟောတု သတ္တဝါတို့ ချမ်းသာကြပါစေသတည်း။ Bhavatu sabbamaṅgalaṃ rakkhantu sabbadevatā, sabbabuddhānubhāvena sadā sukhī bhavantu te. Sabbamaṅgalaṃ မင်္ဂလာအပေါင်း အကောင်းမှန်သမျှသည် bhavatu ဖြစ်ပါစေသတည်း။ Sabbadevatā အလုံးစုံသော နတ်ပေါင်းတို့သည် rakkhantu စောင့်ရှောက်ကြပါစေကုန်သတည်း။ Sabbabuddhānubhāvena အလုံးစုံသော ဘုရားရှင်တို့၏ တန်ခိုး ရှိန်စော အာနုဘော်ကြောင့် te ထိုသတ္တဝါပေါင်းတို့သည် sadā ခပ်သိမ်း sukhī ကိုယ်စိတ်နှစ်ဖြာ ချမ်းသာခြင်းရှိကုန်သည် hontu ဖြစ်ကြပါစေကုန်သတည်း။ Bhavatu sabbamaṅgalaṃ rakkhantu sabbadevatā, sabbadhammānubhāvena sadā sukhī bhavantu te. Sabbamaṅgalaṃ မင်္ဂလာအပေါင်း အကောင်းမှန်သမျှသည် bhavatu ဖြစ်ပါစေသတည်း။ Sabbadevatā အလုံးစုံသော နတ်တို့သည် rakkhantu စောင့်ရှောက်ကြပါစေကုန်သတည်း။ Sabbadhammānubhāvena အလုံးစုံသော တရားတော်တို့၏ အစွမ်းအာနုဘော်ကြောင့် te သတ္တာ ထိုသတ္တဝါပေါင်းတို့သည် sadā ခပ်သိမ်း sukhī ကိုယ်စိတ်နှစ်ဖြာ ချမ်းသာခြင်းရှိကုန်သည် bhavantu ဖြစ်ကြပါစေကုန်သတည်း။ Bhavatu sabbamaṅgalaṃ rakkhantu sabbadevatā, sabbasaṅghānubhāvena sadā sukhī bhavantu te. Sabbamaṅgalaṃ မင်္ဂလာအပေါင်း အကောင်းမှန်သမျှသည် bhavatu ဖြစ်ပါစေသတည်း။ Sabbadevatā အလုံးစုံသော နတ်တို့သည် rakkhantu စောင့်ရှောက်ကြပါစေကုန်သတည်း။ Sabbasaṅghānubhāvena အလုံးစုံသော သံဃာတော်တို့၏ အစွမ်းအာနုဘော်ကြောင့် te သတ္တာ ထိုသတ္တဝါပေါင်းတို့သည် sadā ခပ်သိမ်း sukhī ကိုယ်စိတ်နှစ်ဖြာ ချမ်းသာခြင်းရှိကုန်သည် bhavantu ဖြစ်ကြပါစေကုန်သတည်း။ Mahākāruṇiko nātho hitāya sabbapāṇinaṃ, pūretvā pāramī sabbā patto sambodhimuttamaṃ, etena saccavajjena sotthi te hotu sabbadā. Mahākāruṇiko ကြီးမြတ်သော ကရုဏာရှိတော်မူသော nātho မြတ်စွာဘုရားသည် sabbapāṇinaṃ အလုံးစုံသော သတ္တဝါတို့၏ hitāya အကျိုးစီးပွားအလို့ငှာ sabba အလုံးစုံကုန်သော pāramī ဒါနစသည် ပါရမီတော်တို့ကို pūretvā ဖြည့်ကျင့်တော်မူခဲ့သည်ဖြစ်၍ sambodhiṃ ရဟန္တာမဂ်ဉာဏ် သမညုတဉာဏ်တော်ကို patto ရတော်မူခဲ့လေပြီ။ Etena saccavajjena ဤသစ္စာစကားကြောင့် te သင့်အား sabbadā ခပ်သိမ်း sotthi ချမ်းသာခြင်းသည် hotu ဖြစ်ပါစေသတည်း။ Jayanto bodhiyā mūle saccānaṃ nandivaḍḍhano, evameva jayo hotu jayassu jayamaṅgale. Saccānaṃ သာကီဝင်မင်းတို့၏ nandivaḍḍhano အားရနှစ်သက်ခြင်းကို တိုးပွားစေတတ်သော မြတ်စွာဘုရားသည် bodhiyā ဗောဓိပင်၏ mūle အနီးတခွင် အပရာဇိတပလ္လင်၌ jayanto ရတနာမငါးပါးကို အောင်မြင်တော်မူသကဲ့သို့ evameva ဤအတူသာလျှင် te သင့်အား jayo ဘေးရန်ခပ်သိမ်း အောင်မြင်ခြင်းသည် hotu ဖြစ်ပါစေသတည်း။ Tvaṃ သင်သည် jayamaṅgale အောင်ရာအောင်ကြောင်း ကောင်းမြတ်သော မင်္ဂလာတရားတို့ကို jayassu ခရီးရောက်အောင် ပြီးမြောက်လျင်လျင် အောင်မြင်ပါစေသတည်း။ Aparājitapallaṅke sīse paṭhavipokkhare abhiseke sabbabuddhānaṃ aggappatto pamodati. Sabbabuddhānaṃ အလုံးစုံသော မြတ်စွာဘုရားတို့၏ abhiseke ဗုဒ္ဓဘိသေက ခံယူရာဌာနဖြစ်ပေသော သီသေ မြေထုတ် ယထုတ် အထိတ်ဖြစ်သော ပုထဝီ ပုဂ္ဂလေ တင့်တယ်ထူးလွန် မြေမွန်မြေမြတ်ဖြစ်ပေသော အပရာဇိတ ပလ္လင်္ကေ အပရာဇိတမြေတွင် ပလ္လင်တော်၌ ဧကပတော ထိုဖျားတိုင်မြောက် ဘုရားဖြစ်သော ရောက်တော်မူသော ရှင်တော်မြတ်ဘုရားသည် ပမောဒတိ အလွန်ရွှင်လန်းဝမ်းမြောက်တော်မူရပေ၏။ ဧဝမေဝ ဤအတူပင်လျှင် တွန်းသင်သည် ဧကပတော ထက်တန်းသို့ တက်လှမ်းပေါက်ရောက်သည်ဖြစ်၍ ပမောဒတု ဝမ်းမြောက်ပါစေသတည်း။ Tuṇḍaghataṃ sumangalaṃ supabhātaṃ suhuṭṭhitaṃ sukhaṇo sumuhutto ca suyiṭṭhaṃ brahmacārisu. Yasmiṃ divase acintita tayodusarita dhamme သုစရိုက်တရားသုံးပါးတို့ကို paripūrenti ဖြည့်ခြင်းကြကုန်၏။ So divaso ထိုနေ့သည် sunakkhattaṃ နက္ခတ်အပေါင်းမကောင်းမရှိ အကောင်းအတိသာတိ sumangalaṃ အမင်္ဂလာဘယ်ခါမရှိ ကောင်းမြတ်သောမင်္ဂလာအတိသာတိ supabhātaṃ ပြစ်ကင်းခြင်း ကောင်းသောမိုးလင်းရခြင်းပင်တည်း suhuṭṭhitaṃ သာယာသန့်ရှင်းကောင်းသောအိပ်ရာမှထရခြင်းပါပေတည်း sukhaṇo ကျုံလာဆက်ရခဏတိုင်းမှာ ကောင်းသောခဏကြီးသာတည်း sumuhutto ca မူဟုတ်တိုင်းမှာအကောင်းကြီးသာပင်တည်း tasmiṃ divase ထိုသုစရိုက်ကျင့်ရာနေ့အခါ၌ brahmacārisu မြတ်သောကျင့်ကိုကျင့်လေ့ရှိသောပုဂ္ဂိုလ်တို့၌ ယိတ္တံ လှူအပ်ပူဇော်အပ်သောအလှူသည် suyiṭṭhaṃ အပြစ်ကင်းရှင်း၍ သန့်ရှင်းကောင်းမြတ်သောပူဇော်ရာခြင်းဖြစ်ပါပေ၏။ Padakkhiṇaṃ kāyakammaṃ vācākammaṃ padakkhiṇaṃ padakkhiṇaṃ manokammaṃ paṇidhī te padakkhiṇe. Tasmiṃ divase ထိုသုစရိုက်ကျင့်ရာနေ့အခါ၌ kāyakammaṃ ထိုပြုသူ ထိုသူပြုသည့်ကာယကံမှုမှန်သမျှသည် padakkhiṇaṃ တိုးတက်ကြီးပွားကြောင်းအကောင်းအမြတ်ရှိသာတည်း vacīkammaṃ ဝစီကံမှုမှန်သမျှသည် padakkhiṇaṃ တိုးတက်ကြီးပွားကြောင်းအကောင်းအမြတ်ကြီးသာတည်း manokammaṃ မနောကံမှန်သမျှသည်လည်း padakkhiṇaṃ တိုးတက်ကြီးပွားကြောင်းအကောင်းအမြတ်ကြီးသာတည်း တေ ထိုသုစရိုက်ကျင့်သူ၏ကံသုံးပါးတို့ကား padakkhiṇe တိုးတက်ကြီးပွားကြောင်းကောင်းမှုနှင့် paṇidhī ထားခြင်းမည်ပါပေ၏။ Padakkhiṇāni katvāna labhantatthe padakkhiṇe. Te atthaladdhā sukhitā viruḷhā buddhasāsane arogā sukhitā hotha saha sabbehi ñātibhi. Padakkhiṇāni တိုးတက်ကြီးပွားကြောင်းကောင်းမှုကံတို့ကို katvāna ပြုကြကုန်၍ padakkhiṇe တိုးတက်ကောင်းမြတ်ကုန်သော atthe အကျိုးတို့ကို labhanti ရရှိကြကုန်၏။ Te tumhe ထိုသင်တို့သည် atthaladdhā ရအံ့သောအကျိုးရှိကြကုန်သည်။ Sukhitā ချမ်းသာခြင်းသို့ရောက်ကြကုန်သည်။ Buddhasāsane ဘုရားသာသနာတော်၌ viruḷhā တိုးတက်စည်ကား ကြီးပွားခြင်းရှိကြကုန်သည်။ Hotvā ဖြစ်ကြကုန်၍ sabbebhi အလုံးစုံသည်ဖြစ်ကုန်သော ñātibhi အဆွေအမျိုးတို့နှင့် saha အတူတကွ arogā အနာကင်းကွာကျန်းမာကြကုန်သည်။ Sukhitā ချမ်းသာခြင်းသို့ရောက်ကြကုန်သည်။ Hotha ဟွံတု ဖြစ်ကြပါစေကုန်သတည်း။ Pacchā sabbā ကိုယ်စီကိုယ်ငါ ကိုယ်ဒေသ၌ပျော်ကြစပ်ရာသတ္တဝါမှန်သမျှတို့သည် Sussayyantu အိပ်မက်ရမက်ကောင်းစွာမက်၍ နှစ်သက်ကြည်သာအိပ်စက်နိုင်ကြပါစေကုန်သတည်း။ Sumaṅgalā မင်္ဂလာကျက်သရေ ရှက်ဝေလန်းသဖြင့် စမ်းပွင့်ကြကုန်သည်ဖြစ်၍ Uddhahantu ကောင်းစွာမိုးသောလင်းရောက်လျက် ထမြောက်နိုးကြနိုင်ကြပါစေကုန်သတည်း။ Duggatiṅ မိန်းအပါယ် ဒုက္ဂတိ ရောက်မည်အကြောင်း မကောင်းညစ်ဆိုးဒုစရိုက်တရားမျိုးကို dussentu သူတော်လက်နက်တရားစက်ဖြင့် ဖြိုဖျက်နိုင်ကြပါစေကုန်သတည်း။ Sabbapāramiṃ အလောင်းလျာဖြည့်ကောင်းရာသည် သုံးဖြာဆယ်လီပါရမီအပေါင်းအကျင့်ကောင်းကို pūrentu တဆင့်တဆင့် ရင့်သရရင့်အောင် မလင့်ပုံသေ ပြည့်ကျင့်နိုင်ကြပါစေကုန်သတည်း။ Yo mārasenā masanna masannavissutsavo, tiṇāyāpi na muñcittha so no detu sayaṃ sino. Masannavissutsavo ငါးပါးမဟုတ် ရန်သူပုဂ္ဂိုလ် ဘုန်းဂုဏ်ခြောက်ဆင့်အောင်ရှုံးဝံ့၍ လွယ်လင့်တကူအောင်ပွဲယူခါနီး ဖြစ်တော်မူပါပေတံ့သော yo sino အောင်ဇေယျဘိ အောင်သိဒ္ဓိနှင့် ဗောဓိညွန့်ရှင်အောင်ပုလင်းဝယ် ငါအင်မန်းယုတ်ရန်ခလုတ်ကို တမဟုတ်ရှောင်တခင် ဘုန်းတော်ညွန့်အောင်လံတင်၍ အောင်ပုလင်းကနဲကရံဤမှာ အောင်ပိသိသွန်းတော်မူခါနီး ဖြစ်တော်မူသောအရှင်မြတ်စွာဘုရားသည် Āsannaṃ buddhahenaṃ ပလ္လင်ကမ်းကို အရင်းနယ်ချက်လူမဟဲ့လို့ အတုမပရမေအရှင်၏ ပတ်ဝန်းကျင်ထံတော်နီးသို့ တုံတိချီတက်၍လာသော mārasenaṃ ကမ္ဘာမြေပြင်ကောင်းကင်တဝိုက် ပတ်တင်ရိုက်အောင် တိုက်ဖို့ရွယ်ရည်စစ်သည်အပေါင်း သိန်းသောင်းပိုချေ မာနမင်း၏ရဲမက်တွေကို tiṇāyāpi ကြောက်စိတ်လန့်စိတ်အရိပ်မသိ ဆန်းကြည်တမြင့်မြတ်တပင်ကလေးလောက်များသော်လည်း na muñcittha ပါရမီစက် ဘုန်းလက်နက်ကြောင့် စစ်မက်များစွာချီတက်လာလည်း အရာမရောက်မလောက်မလေးအရေးမယူ ရန်ငြိုးသူမာရ်သင်တို့ကို ခွင်လုံးပိုင်အခေါင်နှင်ပြီးတော့ အောင်ကျင်းကြီးအောင်မြင်တော်မူခဲ့လေပြီ။ Osino အောင်ဇေယျမိ အောင်သိဒ္ဓိနှင့် ဗောဓိညွန့်ရှင် အောင်ပုလ္လင်ဝဲငန်း အင်းမန်းရုပ်ရန် ခလုတ်ကိုတမဟုတ် ရှောင်တခင် ဘုန်းတော်ညွန့် အောင်လံတင်၍ အောင်ပုလ္လင်ကလေးကရာ ရိပ်မှအောင် ဘိသိက်သွန်းတော်မူပြီး ဖြစ်တော်မူသော ထိုမြတ်စွာဘုရားသည် no amhākaṃ မောင်သေးငယ် အောင်ကျွေးတင်၍ အောင်မြင်မြောဘုရားတပည့်တော်တို့အား sayaṃ ဘေးအတန်တန်တန် အသွယ်သွယ် အန္တရာယ်မှောက် ရန်စုရန်ကြောင်းကို မကြောက်မကြ အောင်နိုင်ရ၍ အိဋ္ဌမင်္ဂလာဖျားဖျားနှင့် အောင်ရာအောင်ကြောင်း အောင်ဆုမြတ်အပေါင်းကို detu ယနေ့ကစ နိဗ္ဗာန်ရသည့်ဘဝတိုင်အောင် ဟိုနောက်နောင်ဝဲ ဂုဏ်ရောင်ထွန်းတောက်တမိုးအောက်၌ တယောက်ထင်ပေါ်သုံးလုံးကျော်၍ ဘုန်းတေဇောထောင်ရောင်မီးကဲ့သို့ မျက်စိစိမ်းပြောင်ပြောင်ညီတဲ့အောင် အောင်ဆုကြီးပေးတော်မူပါ မြတ်စွာဘုရား။ သာ